ܓܘ ܐܘܣܬܪܠܝܐ، New Zealand ܘܟܠܗ ܕܘܢܝܐ، ܓܕ ܡܬܘܟܘܢ ܒܪܝܟܬܐ، ܘܒܚܝܠܐ ܕܐܠܗܐ ܟܠ ܝܘܡܢܘܟܘܢ ܗܘܝ ܒܪܝܟܐ. ܫܡܐ ܕܝܝ ܝܠܗ ܗܠܢ ܒܐܟܡ، ܘܡܢ ܓܒܐ ܕܓܢܝ ܘܟܠ ܥܒܘܕ̈ܐ ܕܐܫܘܪ ܣܐܬ ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܚܕܬܐ ܕܐܕܝܘܡ. ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܗܘܝܢ ܐܪܚܐ ܓܘ ܒܝܬܘܟܘܢ ܓܘ ܕܐܢܐ 4 ܣܥܬ̈ܐ ܕܝܢܐ ܒܐܬܝܐ. ܐܘܦ ܙܐ ܒܢܝ̈ ܐܘܡܬܝ، ܓܘ ܕܐܝܐ ܥܕܢܐ ܒܬ ܡܬܢ ܩܬܘܟܘܢ ܡܠܘܐ̈ܐ ܦܪ̈ܝܫܐ، ܩܕ ܒܚܝܠܐ ܕܐܠܗܐ ܪܒܐ ܡܒܣܡܐ ܝܬܘܢ ܒܚܙܝܬܘܟܘܢ. ܐܝܢܐ ܟܐ ܫܪܝܬܐ ܡܚܘܒܐ ܝܘܢ ܡܬܢ ܩܬܘܟܘܢ ܚܕ film clip ܪܒܐ ܫܦܝܪܐ ܕܐܫܘܪ̈ܝܐ. ܬܝܡܘܢ ܓܫܩܚ ܥܠܗ ܡܘܕܠܗ. Assyrian Night 2 concert ܥܡ 10 ܙܡܪ̈ܐ ܘܙܡܪ̈ܝܬܐ ܕܐܫܘܪ̈ܝܐ ܒܬ ܫܩܠܐ ܫܘܦܐ ܝܘܡܐ ܕܚܕܒܫܒܐ 16 ܕܐܟܬܘܒܪ 2011 ܓܘ Riverside Theatre, Church Street, Parramatta. ܒܬ ܫܪܝܐ ܣܥܬ 4 ܒܬܪ ܟܘܬܪܐ ܗܠ 9:30 ܒܠܝܠܐ، ܘtickets ܝܢܐ 30 ܕܘܠܪ̈ܐ. ܩܐ reservations ܩܪܝܡܘܢ ܩܐ box office telephone ܥܠ 88393399. ܐܘܦ ܙܐ ܩܐ online booking ܚܘܫܘܢ ܥܠ website ܕRiverside Theatre ܥܠ www.riversideparramatta.com.au. ܐܝܬܠܝ ܣܒܪܐ ܩܕ ܚܙܚ ܠܘܟܘܢ ܟܠܘܟܘܢ ܬܡܐ. ܦܪ̈ܓܢܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܦܝܫܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܓܫܩܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܓܘ ܟܠܗ ܐܘܣܬܪܠܝܐ ܘܟܠܗ ܢܝܘܙܝܠܢܕ ܘܓܘ ܟܠܗ ܡܬܥܡܪܢܝܬܐ، ܩܕܡܬܐ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ ܡܢܕܪܫ ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ، ܕܐܕܝܘܡ ܝܘܡܐ ܕܫܒܬܐ، ܕܝܘܚ ܓܘ ܕܐܗܐ ܝܪܚܐ ܕܐܝܠܘܠ. ܒܢܝ̈ ܐܘܡܬܝ، ܐܚܢܢ ܡܢ ܛܒܐ ܬܒܝܠܝܐ ܐܝܟ ܕܝܘܟܘܢ ܓܢܘܟܘܢ ܒܝܕܥܝܐ ܝܬܘܢ، ܟܠ ܡܢܕܝ ܡܢ ܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܘ ܩܘܘܡܐ ܝܠܗ ܬܒܝܠܐܝܬ. ܘܕܐܟܝ ܝܠܗ ܗܘ ܝܘܡܐ ܐܚܪܢܐ ܗܝܠܪܝ ܟܠܝܢܬܘܢ ܗܡܙܘܡܐ ܝܗܘܐ ܩܕ ܒܘܬ ܐܘܪܘܣܢܝܐ ܩܐ ܠܐܒܪܘܦ ܩܕ ܩܢܝ ܠܗ ܒܕܗܝ ܩܨܬ ܕܣܘܪܝܐ، ܩܕ ܫܘܠܛܢܐ ܕܣܘܪܝܐ ܚܙܕܓܝ ܠܗ ܬܡܐ. ܘܒܚܙܝܐ ܝܬܘܢ ܐܢܝ ܬܚܡܢܐ ܝܢܐ ܩܕ ܗܘ ܫܘܠܛܢܐ ܫܚܠܦܝ ܠܗ ܘܒܥܝ ܐܘܦ ܪܘܣܝܐ ܩܢܝ ܠܗ. ܬܘܪܟܝܐ ܒܚܙܝܐ ܝܬܘܢ ܛܠܝܬܗ ܩܕ ܡܫܦܪܐ ܓܢܗ ܩܐ ܐܡܪܝܟܝ̈ܐ ܘܩܐ ܝܘܪܘܦܢܝ̈ܐ ܘܥܒܕܐ ܝܠܗ، ܒܚܕ ܦܨܠܐ ܡܚܙܘܝܐ ܝܠܗ ܓܢܗ ܐܝܟ ܐܣܠܡܝܬܐ، ܐܝܢܐ ܓܘ ܓܢܗ ܬܘܪܟܝܐ ܐܢܐ ܫܘܚܠܦ̈ܐ ܗܕܟ ܕܝܡܘܩܪܛܝܐ ܠܝܬܢ ܒܕܗܘ ܦܨܠܐ ܕܐܝܟ ܕܝܘܟܘܢ ܒܚܫܒܐ ܝܬܘܢ ܒܢܝ̈ ܐܘܡܬܝ. ܐܝܢܐ ܒܥܝܐ ܥܒܕܐ ܠܗ ܓܢܗ ܩܕ ܕܝܡܘܩܪܛܝܬܐ ܝܠܗ، ܢܝܫܐ ܕܬܘܪܟܝܐ ܝܠܗ ܩܕ ܡܫܠܡܢ̈ܐ ܝܣܩܝ ܠܚܝܠܐ، ܡܫܠܡܢ̈ܐ ܒܕܗܘ ܦܨܠܐ ܕܝܢܐ ܓܘ ܬܘܪܟܝܐ، ܐܢܐ ܐܚܘܢܘ̈ܬܐ ܡܫܠܡܢ̈ܐ، ܝܣܩܝ ܓܘ ܟܠܗ ܫܘܠܛܢܐ ܕܐܬܪ̈ܘܬܐ ܬܡܐ ܡܢ ܬܘܢܣ ܝܠܗ ܘܝܡܢ ܝܠܗ، ܘܒܠܟܐ ܕܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ، ܥܝܪܩ ܚܙܪܢ ܝܠܗ، constitution ܕܥܝܪܩ، ܢܡܘܣܐ ܕܥܝܪܩ ܝܠܗ ܟܘܪܕ ܘܐܣܠܡܝܐ. ܦܬܘܪܟܝܐ ܒܥܝܐ ܩܕ ܒܫܡܐ ܕsecular، ܐܝܢܐ ܚܘܬܗ ܚܘܬܗ ܦܝܫܐ ܝܠܗ ܛܫܝܐ ܓܘܓܐ ܐܣܠܡܝܐ. ܗܠܒܬ ܐܗܐ ܟܠܗ ܬܓܒܪܢܐ ܕܐܗܐ ܒܬ ܗܘܝܐ ܝܠܗ ܡܢ ܕܘܟܢ̈ܐ ܐܚܪ̈ܢܐ، ܒܕܐܗܐ lobby ܚܝܠܢܬܐ ܕܝܠܗ ܓܘ ܘܫܝܢܓܛܘܢ ܘܕܘܟܢ̈ܐ ܐܚܪ̈ܢܐ، ܓܘ ܝܘܪܘܦ ܛܫܝܬܐ ܕܡܣܘܢܝܣ ܝܠܗ ܘܨܗܝܘܢܝܐ ܐܢܝ، ܠܐ ܐܢ ܝܗܘܕܝ̈ܐ ܨܦܝܝ، ܐܢ 10 ܓܘ 100 ܟܬܢܚ ܠܗܘܢ ܡܣܘܢܝ̈ܐ ܘܨܗܝܘܢܝ̈ܐ ܐܢܝ ܓܪܘܒܐ ܝܢܐ ܩܕ ܐܢܐ ܫܘܚܠܦ̈ܐ ܥܒܕܝ ܠܗܘܢ. ܐܝܢܐ ܟܡܐ ܐܢܐ ܫܘܚܠܦ̈ܐ ܟܠܗ ܕܒܐܬܝܐ ܝܢܐ ܒܢܝ̈ ܐܘܡܬܝ ܗܠ ܐܕܝܘܡ ܠܝܠܐ ܠܐ ܝܘܚ ܒܚܙܝܐ ܚܕ ܡܢܕܝ، ܚܕ ܒܪܐ، ܓܘ end of tunnel ܟܬܢܚ ܠܗ ܓܘ ܚܪܬܐ ܕܐܗܐ tunnel، ܠܐ ܝܘܚ ܒܚܙܝܐ ܚܕ ܒܪܐ ܩܐ ܥܡܐ ܐܫܘܪܝܐ. ܒܗܦܟܐ ܒܚܙܝܐ ܝܘܚ ܬܠܩܐ ܕܥܡܐ ܐܫܘܪܝܐ. ܫܡܗ، ܐܝܬܘܬܗ، heritage ܟܠܗ ܒܬܠܘܩܐ ܝܢܐ. ܩܕ ܡܚܝ ܚܘܙܕܓܐ ܠܥܡܐ ܐܫܘܪܝܐ ܒܙܘܕܐ، ܘܐܚܢܢ ܗܘܝܐ ܝܘܚ، ܐܢ ܒܘܫ ܦܝܫܚ ܚܘܙܕܓܐ ܝܠܗ ܥܡܐ ܐܫܘܪܝܐ. ܡܢ ܕܐܗܐ ܦܬܐ ܐܚܪܬܐ ܒܚܙܝܐ ܝܬܘܢ ܠܝܒܝܐ ܐܝ ܐܚܪܢܐ 100 ܓܘ 100 ܝܠܗ، ܚܕ مشهد ܬܢܝܘܢ، ܐܝ ܐܚܪܢܐ ܫܚܫ ܠܗ، ܫܘܠܛܢܐ ܕܩܕܐܦܝ ܐܕܝܐ ܛܘܫܝܐ ܝܠܗ ܓܢܗ ܘܠܐ ܝܠܗ ܒܝܕܥܝܐ ܐܝܟܐ ܝܢܐ ܐܢܝ ܣܡܐ ܙܘܕܐ ܕܩܝܘܡܐ ܕܫܘܠܛܢܐ ܕܥܕܢܐ ܕܩܕܐܦܝ. ܘܡܢ ܡܒܘܥܐ ܐܚܪܢܐ ܕܥܝܪܩ ܒܢܝ̈ ܐܘܡܬܝ، ܐܝܐ threat ܕܥܒܕܐ ܗܘܐ ܒܪܙܢܝ ܩܐ ܫܘܠܛܢܐ ܕܒܓܕܕ ܩܐ ܡܠܟܝ، ܘܣܒܒ ܫܘܠܛܢܐ ܕܡܠܟܝ ܥܕܢܐ ܕܐܚܪܝܐ ܒܪܫܐ ܝܢܐ ܥܪ̈ܒܝܐ ܩܕ ܟܠܗ constitution ܝܢ دستور ܕܥܝܪܩ، ܘܐܗܐ ܢܡܘܣܐ ܕܥܝܪܩ ܦܝܫܐ ܝܗܘܐ ܒܘܫ ܚܠܘܨܝܐ ܕܐܡܪܝܟܝ̈ܐ ܘܝܗܘܕܝ̈ܐ، ܘܐܘܦ ܙܐ ܩܘܪܕܝ̈ܐ ܦܝܫܐ ܡܘܒܕܐ ܘܡܘܟܬܒܐ ܒܥܕܢܐ ܕܒܪܝܡܪ ܘܥܕܢܐ ܕ25 ܓܢܬ̈ܐ. ܘܒܥܝ ܥܒܕܝ ܫܘܚܠܦ̈ܐ ܓܘܗ، ܐܝܬܢ ܪܒܐ ثغرات، ܐܝܬܢ ܪܒܐ ܩܘܪ̈ܝܬܐ ܓܘܗ، ܪܒܐ ܚܠܛ̈ܐ، ܦܪܝܫܐܝܬ ܩܐ ܥܡܐ ܐܫܘܪܝܐ. ܐܝܢܐ ܐܗܐ ܝܗܘܐ policy ܕܡܫܚܕܬܐ ܕܐܡܪܝܟܝ̈ܐ ܘܨܗܝܘܢܝ̈ܐ ܘܐܚܪ̈ܢܐ ܩܕ ܡܢ ܩܕܡܬܐ ܩܕ ܥܝܪܩ ܬܠܬܐ ܩܛܥ̈ܬܐ، ܬܠܬܐ ܩܛܥ̈ܬܐ، ܚܙܚ ܩܡܘ ܠܐ ܝܗܘܐ ܬܢܘܝܐ ܥܝܪܩ ܐܪܒܥܐ ܝܢ ܚܡܫܐ ܩܛܥ̈ܬܐ. ܟܠܗ ܣܗܡܐ ܕܥܡܐ ܐܫܘܪܝܐ. ܒܢܝ̈ ܐܘܡܬܝ، ܕܘܟܢ̈ܐ ܐܚܪ̈ܢܐ ܕܘܢܝܐ ܒܚܙܝܐ ܝܬܘܢ ܫܠܝܬܐ ܝܠܗ. ܦܐ ܐܚܟܝ ܐܕܝܐ ܐܚܪܢܐ ܒܥܝܢ ܕܥܪܢ ܡܢܕܪܫ ܐܚܢܢ ܗܡܙܡܚ ܠܨܒܘܬܐ ܩܕܝܫܬܐ ܕܥܡܐ ܐܫܘܪܝܐ. ܒܢܝ̈ ܐܘܡܬܝ، ܐܢܐ ܩܘܒܠܢ ܒܠܟܐ ܙܘܕܐ ܡܢ 23 emails ܩܐ ashursat@hotmail.com. ܘܐܢܐ emails ܐܝܬܠܢ ܡܢ ܕܐܢܝ ܥܒܘܕ̈ܐ ܕܥܡܐ ܐܫܘܪܝܐ، ܩܕ ܒܫܡܥܐ ܝܢܐ ܚܒܪ̈ܢܢ ܓܘ ܕܘܢܝܐ، ܘܐܚܢܢ ܛܝܡܘܢܐ ܝܘܚ ܓܘܓܝܬ̈ܐ ܘܟܠܝܬ̈ܐ، ܩܕ ܡܕܘܥܐ ܝܢܐ ܩܕ ܒܬ ܗܘܝ ܓܘ ܕܐܗܐ جبهة ܕܝܢ، ܓܘ ܕܐܗܐ جبهة ܕܝܠܗ IUIF ܓܘܗ ܕܝܘܚ ܐܚܢܢ، ܐܗܐ ܒܝܡܐ ܬܒܝܠܝܐ ܕܥܒܘܕ̈ܐ ܐܬܘܪ̈ܝܐ ܚܐܪ̈ܐ، المنبر العالمي للناشطين الآشوريين المستقلين. ܘܐܗܐ ܒܢܝ̈ ܐܘܡܬܝ ܒܬ ܦܐܫ recognized ܥܒܝܕܐ ܬܒܝܠܐܝܬ ܓܘ international forums، ܕܝܠܗ ܠܐܩܘܢܘܡܝܐ، ܘܠܡܢܕܝܢ̈ܐ ܐܚܪ̈ܢܐ، ܠܦܘܠܝܛܝܩܝ ܘܠܗܩܘܝܬ̈ܐ ܕܥܡܐ ܐܫܘܪܝܐ. ܐܝܟ ܕܝܗܘܐ عرفات، ܦܝܫܐ recognized ܒܪܒܐ ܐܬܪ̈ܘܬܐ، ܐܗܐ ܓܘܓܐ ܙܐ ܦܐܫ recognized ܥܒܝܕܐ ܒܚܒܫܐ ܓܢܗ ܒܓܕܕ. ܐܗܐ ܫܘܬܐܣܐ IUIF ܒܬ ܗܘܝܐ recognized ܒܫܘܬܐ. ܟܠܝܬܐ ܕܝܢ ܝܠܗ شريف، ܝܠܗ ܨܦܝܬܐ، ܝܠܗ ܕܟܝܬܐ، ܘܒܥܕܘܒܐ ܐܝܬܠܢ ܐܗܐ ܟܝܢܝܬܐ ܝܠܗ. ܐܝܢܐ ܐܚܢܢ ܒܟܠܝܐ ܝܘܚ ܓܘ صدر ܕܒܥܕܘܒܢ. ܐܚܢܢ ܥܒܕܚ دفاع ܡܢ ܟܠܗ ܐܬܘܪ̈ܝܐ. ܡܢ ܕܕܡܝܟܐ ܘܡܢ ܠܐ ܕܡܝܟܐ، ܡܢ ܕܪ̈ܝܫܐ ܠܐ ܪ̈ܝܫܐ، ܡܢ ܕܦܠܚܝ ܠܐ ܦܠܚܝ. ܫܒܬܐ ܕܥܒܪ، ܓܘ ܕܐܢܝ 23 emails ܐܬܝܐ ܝܗܘܐ ܘܐܝܬ ܗܘܐ ܡܟܬܒܐ ܕܝܗ post ܠPO box ܕܝܢ. ܘܬܠܦܘܢܐ ܕܩܪܝܐ ܗܘܐ ܩܬܢ، ܒܥܝܬ ܗܘܐ ܒܘܫ ܙܘܕܐ، ܝܥܢܝ، ܠܕܐܗܐ subject ܕܥܡܐ ܐܫܘܪܝܐ، ܐܝܬ ܗܘܐ ܚܕܟܡܐ ܡܢܝܗܝ ܡܪܢ، ܚܕ ܬܪܝ ܡܢܝܗܝ ܩܕ ܩܡܘ ܩܐ ܛܘܦܣܐ ܥܕܬܬܢ ܫܒܩܚ ܠܗܘܢ ܐܝܟ ܥܕܬܬ̈ܐ، ܐܢܝ ܐܚܢܢ ignore ܥܒܕܚ ܠܗܘܢ، ܠܐ ܫܒܩܚ ܠܗܘܢ، ܝܥܢܝ ܥܒܪܝ ܓܘ ܕܐܢܝ ܫܘܠܢ̈ܐ ܐܘܡܬܢܝ̈ܐ، ܐܢܝ ܪܒܐ ܠܐ ܡܝܬܚ ܓܘ ܗܡܙܡܝܬܢ، ܫܒܩ ܐܚܟܝ ܗܡܙܡܚ ܠܫܘܬܐܣ̈ܐ ܐܘܡܬܢܝ̈ܐ. ܘܗܕܟܐ ܗܡܙܡܝܬܐ. ܗܠܒܬ ܐܗܐ ܟܠܝܬܐ ܚܠܛܐ ܝܠܗ. ܐܚܢܢ ܥܡܐ ܐܫܘܪܝܐ، ܩܨܬܢ ܦܝܫܬܐ ܝܠܗ ܙܩܝܪܬܐ ܓܘ ܐܝܕܠܐ، ܝܥܢܝ ܙܩܝܪܬܐ ܝܠܗ ܓܘܫܬܐ ܕܥܒܘܕ̈ܐ ܘܓܘܫܬܐ ܕܥܕܬܬܢ ܡܘܝܕܠܐ. ܝܠܗ ܚܕ موزاييك ܚܒܛܐ. ܒܢܝ̈ ܐܘܡܬܝ، ܚܙܝܡܘܢ ܓܘ ܥܝܪܩ، ܐܢܓܠܣܢܝ̈ܐ ܡܘܚܣܪܘܢ، ܝܐ ܐܡܪܝܟܝ̈ܐ ܡܘܚܣܪܘܢ، ܝܐ ܦܪܢܣܝ̈ܐ ܡܘܚܣܪܘܢ، ܝܐ ܩܕܡ ܡܢܝ ܐܠܦܬܝܟܢ ܘܐܝܛܠܝܢ̈ܐ ܕܐܬܐ ܠܗܘܢ ܥܒܕܐ conversion ܩܐ ܐܫܘܪ̈ܝܐ ܡܢ ܥܕܬܐ، ܡܢ ܡܥܡܘܕܐ، ܡܢ ܥܕܬܐ ܕܡܕܢܚܐ ܫܚܠܘܦܐ ܥܒܕܐ ܡܥܡܘܕܐ ܒܚܝܠܐ ܘܡܡܚܘܝ ܠܢ ܒܩܘܪܕܝܐ، ܒܥܪܒܝܐ، ܒܦܪܣܝܐ، ܒܩܘܪܕܝܐ، ܒܬܘܪܟܝܐ، ܡܦܪܘܡܢ ܒܫܒܒܢ ܘܒܡܘܓܘܠܝܐ ܚܪܬܐ، ܐܢܝ ܡܘ ܒܚܣܪܝ ܐܬܝܐ ܝܢܐ ܡܪܩܐ، ܐܢܓܠܣܢܝ̈ܐ ܕܝܠܗܘܢ ܚܪܬܐ mandate ܐܝܬ ܗܘܐ ܠܗܘܢ ܓܘ ܥܝܪܩ، ܐܬܐ ܠܗܘܢ ܫܘܠܛܢܐ ܝܗܒܠܗܘܢ ܒܐܝܕܐ ܕ، ܐܢܝ ܕܝܗܘܐ ܕܪܩܘܒܠ ܕܝܗ ܒܩܛܠܐ، ܣܘܦܝ ܠܗܘܢ ܒܐܝܕܐ ܕܡܠܟܐ ܦܝܨܠ ܩܐ ܛܘܦܣܐ، ܐܝܟ ܕܝ ܚܘܡܙܡ ܗܘܐ ܣܘ. ܐܢܓܠܣܢܝ̈ܐ ܡܘ ܬܘܠܩ ܠܗܘܢ ܬܡܐ؟ ܐܚܢܢ ܗܠܐ ܫܘܪܐ ܠܗܘܢ ܓܚܟܐ ܒܝܢ، ܗܠܐ ܐܡܪܐ ܠܐ ܒܥܝܬܘܢ ܝܬܒܝܬܘܢ ܠܐܟܐ، ܝܐ ܠܐ ܝܬܒܝܬܘܢ ܠܐܟܐ، ܝܬܒܝܬܘܢ ܠܐܟܐ ܕܒܩܝܬܘܢ ܡܠܪܝܐ، ܚܩܘܝܬ̈ܐ ܠܝܬܢ، ܟܠܘܟܘܢ ܐܟܐ ܥܝܪܩܝ̈ܐ، ܠܡܕܐ ܡܘܡܘ، ܟܠܗ ܩܘܠܐ ܪܘܦܐ ܠܗܘܢ. ܘܐܚܢܢ ܬܠܬܐ ܣܗܡܐ ܕܡܠܬܢ ܡܘܩܛܠ ܠܗ. ܬܠܬܐ ܣܗܡܐ ܕܡܠܬܢ ܡܘܩܛܠ ܠܗܘܢ، ܗܠܐ ܐܬܝܐ ܒܓܚܟܐ ܒܝܢ ܙܐ. ܒܚܛܝܬܐ ܕܥܕܬܐ، ܒܚܛܝܬܐ ܕܥܠܢܐ ܕܥܕܢܬܐ، ܒܚܛܝܬܐ ܕܕܒܪܢܐ ܕܐܘܡܬܐ ܐܬܘܪܝܬܐ ܕܥܕܢܬܐ. ܐܢܓܠܣܢܝ̈ܐ ܡܘ ܬܘܠܩܐ ܠܗ؟ ܥܕܢܬܐ blackmail ܥܒܕ ܠܗܘܢ ܐܢܓܠܣܢܝ̈ܐ، ܡܘܬܒ ܠܗܘܢ ܣܟܝܢܬܐ ܠܩܕܠܐ ܕܥܡܐ ܐܫܘܪܝܐ. ܐܕܝܐ ܒܕܝܪܢ ܥܠܘ ܚܪܬܐ ܒܢܘܬܝ. ܐܗܐ ܩܝܘܢܕܝܢܘܣ ܕܝܠܗ ܠܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܐܚܬܘܟܘܢ ܟܠܘܟܘܢ ܝܕܥܝܬܘܢ. ܓܘ ܕܘܢܝܐ ܒܚܙܝܐ ܝܬܘܢ ܐܢܐ ܚܘܒܪ̈ܐ ܝܐ ܒܚܙܝܐ ܝܬܘܢ ܐܢܐ ܛܒ̈ܐ ܬܒܝܠܝ̈ܐ، ܩܘܘܡܐ ܝܢܐ hurricanes، ܩܘܘܡܐ ܝܢܐ tornadoes، ܩܘܘܡܐ ܝܢܐ ܪܘܕܢ̈ܐ، ܩܘܘܡܐ ܝܢܐ tsunamis، ܩܘܘܡܐ ܝܢܐ ܓܕܫ̈ܐ ܟܬܢܚ ܠܗܘܢ ܕܟܝܢܐ. ܓܕܫ̈ܐ ܕܟܐܬܝ ܠܒܪܢܫܐ ܝܢܐ ܚܕܟܡܐ ܡܢܗ ܡܢ ܟܝܢܐ، ܘܚܕܟܡܐ ܡܢܗ ܝܠܗ ܒܦܝܫܐ ܒܪܝܐ ܒܘܬ ܣܝܣܬܡܐ ܦܘܠܝܛܝܩܝܐ ܕܥܒܕܐ ܝܢܐ ܚܘܙܕܓܐ، ܘܥܒܕܐ ܝܢܐ ܐܗܐ ܒܪܢܫܐ ܪܒܐ ܙܒܘܢ ܘfragile، ܘܥܒܕܐ ܝܢܐ massacres ܥܠܘܗ، ܒܩܛܠܐ ܝܢܐ ܘܥܓܘܙܐ ܝܢܐ ܡܢ ܣܒܒ ܡܩܘܘܚܐ ܝܠܗ ܠܚܩܘܝܬܗ، ܠܐܪܥܗ، ܘܥܒܕܐ ܒܥܝ دفاع ܥܒܕ ܡܢ ܓܢܗ. ܒܐܬܝܐ ܝܢܐ ܐܘܡܬ̈ܐ ܐܚܪ̈ܢܐ، ܓܠܘܓܐ ܕܚܩܘܝܬ̈ܐ، ܓܢܒ̈ܐ، ܩܫܚܟܝ̈ܐ، ܕܓܠ̈ܐ، ܫܚܠܦܢ̈ܐ ܬܫܥܝܬܐ، ܫܚܠܦܢ̈ܐ ܫܪܪܐ، ܕܝܢܐ ܦܠܚܐ ܒܐܓܪܐ ܩܐ ܐܝ lobby ܨܗܝܘܢܝܬܐ ܕܫܢܬܐ ܬܒܝܠܝܬܐ، ܘܥܒܕܐ ܝܢܐ ܚܘܙܕܓܐ ܠܪܒܐ ܥܡ̈ܐ. ܚܕ ܡܢܗ ܥܡܐ ܫܪܫܝܐ، ܥܡܐ ܐܫܘܪܝܐ، ܥܡܐ ܩܕ ܝܠܗ ܩܛܝܐ ܕܚܘܛܪܐ ܕܐܝܕܐ ܕܡܪܝܐ. Calamities ܟܬܢܚ ܠܗܘܢ ܝܐ ܐܢܝ ܪܕܘܦܝ̈ܐ ܕܒܐܬܝܐ ܝܢܐ ܒܘܫ ܥܡܐ ܐܫܘܪܝܐ، ܟܠܗ ܗܘܝܐ ܝܢܐ ܡܢ ܕܗܘ ܝܘܡܐ ܕܢܦܠܬܐ ܝܠܗ ܢܝܢܘܐ، ܩܕ ܚܝܠܢ ܓܝܣܝܐ ܘܚܝܠܢ ܦܘܠܝܛܝܩܝܐ ܡܢ ܐܝܕܐ ܝܗܒܠܢ، ܐܪܥܢ ܡܢ ܐܝܕܐ ܝܗܒܠܢ، ܐܝܢܐ ܐܝܬܘܬܢ ܡܨܝ ܠܢ ܢܛܪܚ ܠܗ، ܩܕ ܢܛܪܚ ܗܘܐ ܠܗ ܐܝܬܘܬܢ، ܝܗܒܚ ܒܡܠܝܘܢ̈ܐ ܕܡܠܝܘܢ̈ܐ ܕܡܠܝܘܢ̈ܐ ܕܣܗܕ̈ܐ. ܘܗܕܝ ܝܘܡܐ ܝܗܒܚ. ܝܘܡܐ ܕܥܒܪ، ܬܪܝ ܝܘܡܢ̈ܐ ܩܕܡ ܐܕܝܐ، ܬܠܬܐ ܓܢܝ̈ܐ ܐܚܪ̈ܢܐ ܙܐ ܓܘ ܟܪܟܘܟ ܓܢܝܒܐ ܗܘܐ ܠܗܘܢ. ܘܒܚܙܝܐ ܝܬܘܢ، ܓܢܒܬܐ ܕܐܢܝ ܒܐܬܝܐ ܝܠܗ ܡܢ ܕܐܢܝ، ܕܐܢܝ ܕܝܗܘܐ ܓܘ ܚܒܣܐ، ܕܝܗܘܐ militias ܩܛܘܠܐ، ܡܢ ܡܘܨܠ ܝܠܗ، ܕܣܬܐ ܕܐܬܝܠܗ ܢܓܝܦܝ ܪܦܘܝܐ ܝܢܐ، ܓܘ ܒܓܕܕ ܝܢܐ، ܕܣܬܐ ܕܡܠܟܝ ܘܢܓܝܦܝ ܐܚܪ̈ܢܐ ܐܢܝ ܪܦܘܝܐ ܝܢܐ ܩܛܘܠܐ، ܩܕ ܥܒܕܝ ܡܢܕܪܫ ܨܦܚܝܬ̈ܐ ܠܡܫܝܚܝ̈ܐ ܡܪܩܝ ܠܗܘܢ. ܘܡܢ ܕܗܝ ܦܬܐ ܐܚܪܬܐ، الأنصار الإسلامي ܝܠܗ ܕܩܘܪܕܝܐ ܝܢܐ ܘܐܚܪ̈ܢܐ ܘܐܚܪ̈ܢܐ ܝܠܗ ܘPKK ܝܠܗ، ܘܐܢܝ ܟܠܗ ܦܠܚܐ ܝܢܐ ܘܐܝ ܐܣܠܢ ܦܝܫܡܪܓܐ ܕܩܘܪܕܝܐ ܐܕܝܘܡ ܝܘܡܐ ܡܣܥܘܕ ܐܠܒܪܙܢܝ، ܡܨܚ ܐܡܪܚ ܠܗ ܗܘ ܒܘܫ ظالم ܓܘ ܕܘܢܝܐ. ܗܠܒܬ ܠܐ ܝܠܗ ܐܚܟܝ ܡܫܬܘܩܐ ܟܠ ܚܕ ܐܘܡܬܐ ܐܚܪܬܐ ܘܫܚܠܘܦܐ ܬܫܥܝܬܗ ܘܫܚܠܘܦܐ ܠܫܢܗ ܒܚܝܠܐ ܘܥܒܕܐ ܩܘܪܕܝܐ ܓܘ ܕܐܢܝ ܐܪ̈ܥܬܐ ܕܝܠܗ ܚܟܘܡܐ ܥܠܝܗܝ، ܕܒܪܝܐ ܝܠܗ ܩܕ ܓܢܗ ܐܗܐ ܐܩܠܝܡܐ ܒܗܝܪܬܐ ܕܒܓܕܕ، ܐܗܐ ܐܩܠܝܡܐ ܒܫܡܗ ܡܬܘܒܐ ܝܢܐ ܟܘܪܕܣܬܢ، ܝܠܗ ܫܚܬܢܣܬܢ، ܩܕ ܝܠܗ ܐܪ̈ܥܬܐ ܐܫܘܪܝܐ، ܐܪܒܝܠ، ܕܗܘܟ، ܣܠܝܡܢܝܐ. ܬܡܐ ܠܐ ܝܠܗ ܐܚܟܝ ܥܒܕܐ ܐܢܐ ܪܕܘܦܝܐ، ܐܝܢܐ ܐܩܠܐ ܘܐܝܕܐ ܕܩܘܪܕܝܐ ܕܫܢܬܐ، ܝܗܘܐ ܡܛܝܬܐ ܠܒܨܪܐ، ܡܛܝܬܐ ܝܗܘܐ ܠܒܓܕܕ، ܡܛܝܬܐ ܝܗܘܐ ܕܘܟܢ̈ܐ ܐܚܪ̈ܢܐ ܕܥܝܪܩ ܘܠܡܘܨܠ ܘܟܪܟܘܟ. ܩܡܘ ܩܘܪܕܝܐ ܐܝܬܢ ܫܟܘܬܐ ܕܩܘܪܕܝܐ ܘܐܝܬܢ ܙܒܛܘܬܐ ܕܩܘܪܕܝܐ ܒܣܘܕ ܐܢܐ ܫܘܠܢ̈ܐ ܥܒܝܕܐ ܝܢܐ؟ ܩܕ ܐܬܘܪܝܐ ܟܠܗ ܡܪܩܝ ܠܗܘܢ، ܘܐܢܝ ܡܚܙܝ ܠܗܘܢ ܩܕ ܐܚܟܝ security ܩܬܝܗܝ ܐܝܬܢ ܬܚܘܬ ܐܩܠܝܡܐ، ܕܩܘܪ̈ܕܝܐ، ܩܕ ܐܚܪܢܐ ܐܬܘܪ̈ܝܐ ܡܝܬܝ ܠܗܘܢ ܬܡܐ 100 ܓܘ 100 ܚܛܪܓܡ ܗܘܝ، ܐܚܪܢܐ ܐܫܘܪܝܐ للأبد ܠܐ ܛܠܒ ܗܩܘܬܐ. ܡܩܪܕܢܝ ܠܗ ܒܬ ܥܒܕܝ ܠܗ ܩܘܪܕܝܐ. ܘܐܗܐ ܒܒܪܟܬܐ ܕܐܢܝ ܕܝܢܐ ܦܠܚܐ ܓܘ ܥܝܪܩ، ܘܐܢܝ ܕܣܢܕ ܠܗܘܢ ܩܬܝܗܝ ܡܢ ܦܛܪܝܪܟܐ ܘܡܢ ܥܕܬܬܢ ܘܡܢ 132 ܓܢܝܐ ܝܢܐ ܒܢ ܐܘܡܬܝ، ܘܡܢ ܕܐܢܝ ܓܒ̈ܐ ܕܣܙܓܪ ܗܘܐ ܠܗܘܢ ܡܢܕܝ ܬܚܡܢܬܐ ܬܠܬܐ ܫܡܢ̈ܐ، ܗܠ ܒܚܙܝܬܘܢ ܫܘܪܝܐ ܝܢܐ ܓܘ ܕܘܢܝܐ ܒܚܕܪܐ. ܡܘ ܥܒܕ ܠܘܟܘܢ ܓܘ ܥܝܪܩ ܩܕ ܒܚܕܪܐ ܝܬܘܢ ܓܘ ܕܘܢܝܐ ܒܫܡܐ ܬܠܬܐ ܫܡܢ̈ܐ ܗܡܙܘܡܐ؟ ܚܕܟܡܐ ܦܪ̈ܨܘܦܐ ܐܝܬܢ ܠܐ ܝܢܐ ܓܘ ܬܫܥܝܬܐ، ܦܠܝܛ ܠܗܘܢ ܦܬܐ. ܐܢܐ ܝܕܥܝܬܘܢ ܗܘܐ ܠܗܘܢ ܗܕܟܐ ܐܢܫ̈ܐ ܡܫܚܘܕܐ ܒܪܫ ܚܕ ܛܦܚܐ ܒܥܕܬܬ̈ܐ، ܩܡܘ ܝܥܢܝ، ܐܢ ܐܪ̈ܥܬܐ ܕܐܚܬܘܟܘܢ ܒܛܠܒܐ ܝܬܘܢ ܓܘ ܕܫܬܐ ܕܢܝܢܘܐ ܙܐ، ܒܥܝܬܘܢ ܚܕ منطقة إدارية ܝܐ ܚܕ محافظة، ܐܝܢ ܕܩܘܪܕܝܐ ܕܘܢ ܥܒܕܐ pressure ܠܒܓܕܕ ܩܕ ܥܒܕܝ ܠܗ ضم، ܝܥܢܝ ܥܒܕܝ ܠܗ، ܚܘܫܝ ܠܗ ܓܘ ܐܩܠܝܡܐ ܩܘܪܕܝܐ. ܘܐܚܬܘܟܘܢ ܓܢܘܟܘܢ ܕܝܬܘܢ ܡܩܘܘܚܐ ܐܗܐ ܡܢܕܝ. ܐܡܪܬܘܢ article 35، ܐܗܐ مادة 35، ܦܣܘܩܐ 35 ܕܢܡܘܣܐ ܕܐܩܠܝܡܐ ܩܘܪܕܝܐ. ܕܐܟܝ ܗܘܐ ܠܗ؟ ܝܥܢܝ ܡܥܢܝܐ ܐܚܬܘܟܘܢ ܐܝܓܗ ܕܫܩܝܠܐ ܠܘܟܘܢ ܐܪܥܐ، ܐܝܓܗ ܕܡܩܒܠܐ ܠܘܟܘܢ ܩܕ ܓܘ ܒܓܕܕ ܗܘܝ ܠܘܟܘܢ ܗܕܟܐ منطقة إدارية، منطقة محافظة، ܚܪܬܐ ܥܒܕܝܬܘܢ referendum، ܝܣܪܝܬܘܢ ܠܗ ܒܐܩܠܝܡܐ، ܟܝܦܘܟܘܢ ܝܠܗ، ܝܣܪܝܬܘܢ ܠܗ ܝܐ ܒܒܓܕܕ ܝܐ ܒܐܩܠܝܡܐ. ܐܚܬܘܟܘܢ ܕܝܬܘܢ ܐܡܪܐ تفعيل مادة 35. ܐܗܐ مادة، ܐܗܐ article. ܘܒܒܪܟܬܐ ܕܐܢܝ 132 ܓܢܬ̈ܐ ܕܝܢܐ ܓܘ ܕܘܢܝܐ. ܐܝܐ مركز دراسات ܐܚܢܢ ܐܝܬܠܢ، ܐܢܐ ܟܠܗ identify ܒܬ ܝܠܗ. ܣܒܒ ܐܚܢܢ ܡܢ ܓܘܓܐ ܡܘ ܝܢܐ ܥܒܕܐ ܓܘ ܕܘܢܝܐ، ܘܐܚܢܢ ܩܐ ܕܘܢܝܐ ܠܐ ܟܬܒܚ ܕܪܩܘܒܠ، ܐܚܟܝ ܟܬܢܚ ܩܐ ܕܘܢܝܐ ܐܢܝ ܦܘܠܚܢ̈ܐ ܗܕܟܐ ܝܠܗ. ܐܚܬܘܟܘܢ ܡܘ ܬܚܡܢܬܘܢ ܒܣ؟ ܐܢܝ ܟܠܗ ܣܙܓܘܪܢܐ ܕܐܢܐ ܓܘ ܟܝܘܠܐ ܬܒܝܠܝܐ ܝܢܐ خاين ܠܐܘܡܬܝܗܝ. ܐܚܢܢ ܠܐ ܝܘܚ ܐܡܪܐ، ܝܘܪܘܦ ܗܕܟܐ ܐܡܪܐ ܗܘܐ، ܪܘܣܝܐ ܗܕܟܐ ܐܡܪܬ ܠܗ، ܐܡܪܝܟܝ̈ܐ ܓܢܝܗܝ ܐܡܪܐ ܐܢܝ خاين ܝܢܐ. ܝܥܢܝ، ܥܡܐ ܐܫܘܪܝܐ ܝܠܗ ܒܡܠܝܘܢ̈ܐ. ܩܘܪܕܝܐ ܡܢܝ ܝܠܗ ܐܕܝܘܡ ܝܘܡܐ ܩܕ ܒܢܐ ܬܫܥܝܬܐ ܩܐ ܓܢܗ ܥܠ ܐܪܥܐ ܕܐܫܘܪ؟ ܒܡܘܕܝ ܗܩܘܝܬܐ؟ ܡܘܕܝ ܛܦܘ ܐܝܬ ܠܗ ܬܡܐ؟ ܡܘܕܝ ܗܩܘܝܬܐ ܐܝܬ ܠܗ ܬܡܐ؟ ܡܘ ܐܝܬ ܠܗ؟ ܦܐܫ ܬܡܐ ܟܣܠܢ ܓܘ ܐܩܠܝܡܐ ܐܫܘܪܝܐ ܒܫܝܢܐ. ܬܡܐ ܓܪܘܝܐ ܗܘܐ ܐܩܠܝܡܐ ܐܫܘܪ. ܘܐܢ ܠܐ ܝܠܗ ܪܙܝ ܡܢ ܬܡܐ ܐܙܠ ܡܗܒܐܕ، ܣܢܢܕܓ، ܡܪܝܘܢ، ܟܪܡܢܫܐܗ ܓܘ ܐܝܪܢ. ܡܢ ܐܘܡܬܝ ܦܠܫܐ ܩܕܡܝܐ ܒܬܪ ܕܚܬܡ ܠܗ، ܘܐܢܓܠܣܢܝ̈ܐ ܒܩܘܠܐ ܠܐ ܬܘܡܡܐ ܠܗܘܢ، ܘܫܢ̈ܐ ܕܫܢ̈ܐ ܩܐ ܐܫܘܪ̈ܝܐ ܡܘܦܠܚ ܠܗܘܢ، ܘܚܪܬܐ ܡܚܝ ܠܗܘܢ ܚܢܓܪ ܓܘ ܚܨܐ ܕܥܡܐ ܐܫܘܪܝܐ. ܩܘܪܕܝܐ ܥܒܝܪ ܠܗܘܢ ܓܘ ܫܘܠܛܢܐ ܕܦܝܨܠ. ܝܗܘܕܝ̈ܐ ܘܐܡܪܝܟܝ̈ܐ ܕܗܝ ܥܕܢܬܐ صهيونية ܡܘܥܒܪ ܠܗܘܢ ܩܐ ܩܘܪܕܝܐ ܓܘ ܫܘܠܛܢܐ. ܒܚܫܒܐ ܝܬܘܢ ܓܘܢܚܐ ܡܢܝ ܥܒܝܕܐ ܝܠܗ ܡܢ ܗܝ ܥܕܢܬܐ ܗܠ ܐܕܝܘܡ، ܗܠ ܥܕܢܬܐ ܕܒܥܬܝ̈ܐ ܐܬܐ ܠܗܘܢ، ܘܡܢ ܒܬܪ ܒܥܬܝ̈ܐ؟ ܩܘܪܕܝܐ. ܠܚܕܪ̈ܘܢܐ ܕܦܝܨܠ ܐܪܒܥܐ ܩܘܪܕܝܐ ܝܗܘܘ. ܡܢ ܦܘܐܕ ܝܗܘܐ، ܘܡܢ ܥܪܦ ܝܗܘܐ، ܘܡܢ ܚܡܫܐ ܝܗܘܘ advisors ܘمرافقين ܟܬܢܚ ܗܘܐ ܡܢܗ. ܘܙܝܪ̈ܐ ܐܝܬ ܗܘܐ ܩܘܪܕܝܐ. ܒܟܪ ܨܕܩܝ ܝܗܘܐ ܩܘܪܕܝܐ. ܘܐܝܬ ܗܘܐ ܠܢ ܓܘܪܐ ܕܐܢܝ محافظات، ܓܘܪܐ ܕܐܩܨܝܐ ܐܢܐ، ܘقضاء، ܕܝܗܘܐ أقضية ܓܘ ܥܝܪܩ، ܐܢܝ ܝܗܘܐ، ܘܓܘܪܐ ܕناحية ܦܪ̈ܝܫܐ ܦܪ̈ܝܫܐ ܓܘ ܥܝܪܩ، ܝܗܘܐ ܩܘܪܕܝܐ. ܘܦܪܝܣܐ ܝܗܘܐ ܓܘ universities، ܓܘ ܕܘܟܢ̈ܐ ܐܚܪ̈ܢܐ، ܓܘ ܟܠܗ power ܕܥܝܪܩ، with influence. ܐܢܝ ܦܠܚ ܠܗܘܢ ܩܘܪܒܐ ܕܫܢ̈ܐ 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 ܥܡ ܚܝܠܐ ܥܪܒܝܐ ܓܘ ܒܓܕܕ، ܥܒܝܪ ܠܗܘܢ ܡܢܝܗܝ، ܝܠܦ ܠܗܘܢ، ܚܘܠܠ ܠܗܘܢ. ܘܡܢ ܓܘ ܕܗܝ ܥܕܢܬܐ ܗܡܫܐ oppression ܩܕ ܒܐܬܝܐ ܗܘܐ ܠܫܡܐ ܐܫܘܪܝܐ ܠܐ ܦܠܛ، ܐܚܢܢ ܠܐ ܝܕܥܝ ܗܘܐ ܠܢ ܐܝܟ آشوريين ܓܘ ܥܝܪܩ. ܐܘܦ ܥܕܢܐ ܕܒܥܬܝ̈ܐ ܘܩܕܡ ܒܥܬܝ̈ܐ ܘܥܕܢܐ ܕܡܠܟܐ ܘܥܕܢܐ ܕܥܒܕ الكريم قاسم ܘܟܡܐ ܕܗܘܐ ܠܗ ܓܘ ܥܝܪܩ، ܐܚܢܢ ܠܐ ܦܝܫ ܠܢ recognized ܗܘܝܐ ܐܝܟ ܐܫܘܪ̈ܝܐ. ܩܡܘ؟ ܣܒܒ ܩܘܪܕܝܐ. ܠܐ ܝܗܘܐ ܫܒܩܐ. ܘܥܓܙܬܐ ܟܠܗ ܩܐ ܡܫܝܚܝ̈ܐ ܘܐܫܘܪ̈ܝܐ ܒܬ ܗܘܝܐ ܡܢܝܗܝ. ܡܢ ܦܠܢ ܕܐܢܝ. ܗܝܟ ܝܕܥܝܬܘܢ ܒܬܪ ܒܗܝ ܦܪܡܢ ܒܟܪ ܨܕܩܝ march ܥܒܝܕܐ ܓܘ ܒܓܕܕ، ܝܗܒܐ medal ܩܬܗ. ܘܐܚܪ̈ܢܐ ܐܚܪ̈ܢܐ. ܩܘܪܕܝܐ ܗܘܝܐ ܝܠܗ ܐܗܐ ܥܒܕܐ ܐܝ ܫܚܬܢܘܬܐ، ܩܕ ܡܘ ܩܕ ܗܕܟܐ ܗܘܝܐ ܦܠܛܐ ܐܕܝܘܡ. ܒܚܙܝܐ ܝܬܘܢ ܐܕܝܘܡ ܗܠ ܗܕܘܕܐ ܝܠܗ ܩܐ ܒܓܕܕ ܩܐ ܥܪܒܝܐ ܙܐ. ܚܝܠܢܐ ܗܘܝܐ ܝܠܗ. ܩܨܬ ܕܐܘܡܬܐ ܐܫܘܪܝܬܐ ܩܛܝܠܐ ܠܗ ܥܠ أرض ܐܫܘܪ. ܩܐ ܐܬܘܪ̈ܝܐ ܙܒܝܢܐ، 132 ܓܢܝܗܝ ܙܒܝܢܐ ܝܠܗ، ܡܢ ܡܝܩܪܐ ܝܘܢܕܡ ܟܢܕܐ ܝܠܗ، ܡܝܩܪܐ ܐܓܐܓܢܝ ܝܠܗ، ܘܣܝܥܬܐ ܝܢܐ، ܘܡܘܬܒܐ ܝܢܐ، ܘܐܢܝ ܕܝܢܐ ܗܘ ܫܘܬܐܣ̈ܐ ܓܘ ܒܓܕܕ ܝܢܐ، ܟܠ ܦܠܚܐ ܝܢܐ ܬܚܘܬ أجندة ܩܘܪܕܝܬܐ، ܐܝܟ ܟܘܪܕܣܬܢܝ̈ܐ. ܐܦܢ ܐܝܬ ܠܗܘܢ passport ܥܝܪܩ. ܘܦܛܪܝܪܟܢ ܘܥܠܢܢ ܟܠܗ ܦܝܫܐ ܝܢܐ ܡܘܬܒܐ ܓܘ ܚܙܝܢܐ ܕܘܛܢܝܬܐ ܩܘܪܕܝܬܐ ܝܢ ܥܝܪܩܝܬܐ. ܘܡܫܚܘܕܐ ܝܢܐ ܓܘ ܓܠܘܬܐ ܙܐ ܗܝ ܡܫܚܕܬܐ. ܐܟܠܬܐ ܝܠܗ. ܐܢ ܚܝܢܬܘܬܐ ܝܠܗ. ܠܐ ܡܨܝܬܘܢ ܛܫܝܬܘܢ ܠܗ ܐܚܪܢܐ. ܚܕ ܡܢܗ ܠܐ ܡܘܩܘܚ ܠܗ ܒܘܬ ܥܩܘܝܬܐ ܕܐܘܡܬܐ ܐܫܘܪܝܬܐ. ܐܚܢܢ ܗܘܐ ܠܢ ܡܩܘܘܚܐ، ܐܝܟ ܠܐ ܝܘܚ ܝܕܥܝܐ ܩܕ ܐܢ ܗܕܟܐ ܒܥܒܕܝ. ܒܬܪ ܝܕܥ ܠܢ، ܐܚܪܢܐ ܓܘܓ ܠܢ. ܐܘܦ ܡܠܟܬܐ ܐܠܝܙܒܬ، ܐܠܝܫܒܥ، ܡܠܟܬܐ ܐܠܝܙܒܬ، ܐܦ ܐܚܢܢ ܡܠܟܬܢ ܝܠܗ ܐܕܝܐ. ܐܘܣܬܪܠܝܐ، ܢܝܘܙܝܠܢܕ، ܐܚܢܢ ܡܢܘܟ ܗܡܙܡܚ. ܟܠܚ ܩܡ ܒܟܡ ܡܢ ܦܠܣ ܬܢܚ ܬܦܠܘܬ ܚܙܚ. ܬܦܠܘܬ ܠܐܟܐ ܠܐ ܛܫܝ ܓܢܟ ܬܡܐ. ܬܦܠܘܬ ܚܕ ܫܘܠܐ ܡܢܟ. ܐܚܢܢ ܕܡܐ ܬܦܚܚ ܬܠܬܐ ܣܗܡܐ ܕܡܠܬܢ ܦܝܫܬܐ، ܦܠܫܐ ܩܕܡܝܐ ܦܝܫܐ ܦܪܝܡܐ، ܩܘܠ ܕܒܒܟ ܟܐܢܐ ܡܩܒܠܘܢ. ܡܢ ܡܘܕܝ ܒܪܩܬ؟ ܝܥܢܝ ܐܬܘܪ̈ܝܐ ܫܬܩܝ للأبد؟ ܗܕܟܐ ܠܝܬ. ܠܝܬ ܠܢ ܫܘܠܐ ܥܠܢܢ ܘܥܕܬܬܢ ܡܘܕܟܝ ܗܡܙܡܝ ܡܢܝܗܝ. ܐܝܟ ܬܢܝ ܐܚܢܢ ܦܘܠܝܣ ܠܐ ܦܠܛܚ ܚܛܪ ܚܕ ܡܢ ܕܐܢܐ lords ܐܢܓܠܣܢܝ̈ܐ ܐܡܝܪܐ ܗܘܐ. ܦܛܪܝܪܟܘܟ ܐܡܪ ܠܗ ܚܕ ܦܘܠܝܣ ܚܦܪ ܠܢ ܚܘܟܡܐ ܠܐ ܝܗܒܚ. ܐܡܪܝ ܗܠܒܬ ܐܚܢܢ 3، 4 ܡܠܝܘܢ̈ܐ ܦܘܠܝܣ ܠܐ ܗܘܚ ܩܐ ܐܬܪܐ ܕܨܝܢ، ܨܝܢ ܐܝܬ ܠܗ 20 ܡܠܝܘܢ̈ܐ ܦܘܠܝܣ. ܐܝܢܐ ܐܚܢܢ ܩܐ ܓܢܢ ܐܝܬܢ ܐܬܪ̈ܘܬܐ 10,000 ܝܢܐ، Kiribati Island. ܐܝܬܢ ܐܬܪ̈ܘܬܐ 15,000 ܝܢܐ. ܒܚܪܝܢ ܫܘܪܝܬܐ ܗܘܐ 29,000. ܐܚܢܢ ܡܠܝܘܢ̈ܐ، ܘܡܘܪܕܢܐ ܡܢ ܟܠܢ ܐܚܪ̈ܢܐ. ܐܕܝܘܡ ܝܘܡܐ ܙܐ ܝܘܚ ܒܘܫ ܡܘܪܕܢܐ ܘܒܘܫ ܐܢܫ̈ܐ ܨܦܝܝ. ܐܬܘܪ ܒܕܢܘ ܒܢܝ̈ ܐܘܡܬܝ ܝܗܘܐ ܗܝ ܕܝܡܘܩܪܛܝܐ ܒܘܫ ܠܚܘܡܬܐ ܕܕܘܢܝܐ، ܩܐ ܗܕܟ ܒܐܠܦ̈ܐ ܕܐܠܦ̈ܐ ܕܫܢ̈ܐ ܗܘܐ ܠܗ ܚܘܟܡܐ. ܐܬܘܪ ܠܐ ܝܗܘܐ ܠܕܐܗܐ ܕܝܡܘܩܪܛܝܐ ܕܘܓܠܐ ܘܠܕܐܗܐ system ܕܘܓܠܐ ܕܝܠܗ ܐܡܪܝܟܝ̈ܐ ܡܦܠܘܚܐ، ܓܪܓ ܚܝܠܐ ܕܓܢܗ ܗܘܝܐ، ܝܐ ܕܝܡܘܩܪܛܝܐ ܕܘܓܠܐ ܕܝܢܐ ܐܢܓܠܣܢܝ̈ܐ ܥܒܕܐ، ܦܪܢܣܝ̈ܐ ܥܒܕܐ، ܒܫܡܐ ܕliberty، ܐܢܝ ܟܠ ܕܘܓܠܐ. ܐܢܝ ܟܠ ܝܠܗ ܩܕ ܓܢܗ ܚܟܡܝ. ܘܐܕܝܘܡ ܝܘܡܐ ܡܚܙܘܝܐ ܝܢܐ. ܝܗܘܕܝܐ ܓܢܝܒܐ ܠܗ ܡܢܢ ܗܝ ܟܘܪܡܘܚܬܐ ܩܕܝܫܬܐ، ܘܐܕܝܘܡ ܦܠܚܐ ܝܠܗ ܓܘ ܕܘܢܝܐ ܒܝܗ. ܗܠ ܒܥܐ ܕܩܕ ܫܡܐ ܕܐܫܘܪܝܐ ܒܥܐ ܩܐܡ، ܡܚܐ ܠܗ ܓܘ ܪܫ ܐܫܘܪܝܐ. ܐܝܢܐ ܕܘܟ ܫܘܪܝܐ. ܬܪܝ ܫܒ̈ܬܐ ܩܕܡ ܐܕܝܐ ܒܥܝ ܥܒܕܝ ܗܘܐ ܚܕ drama. ܝܕܥ ܠܝ ܓܘ ܩܘܪܒܐ ܕDouble Bay ܒܥܝ ܥܒܕܝ ܗܘܐ ܠܗ. ܐܡܝܪܝ drama ܡܘ ܝܠܗ؟ ܐܡܝܪܢ ܒܘܬ Assyrian، ܒܘܬ ܙܠܘܡܝܐ ܩܕ ܥܒܝܕܐ ܝܢܐ ܠܝܗܘܕܝ̈ܐ، ܗܕܟܐ Assyrian ܒܕܝ ܘܗܕܟܐ. ܐܢܐ ܐܡܝܪܝ ܡܐ ܝܠܗ director ܕܐܗܐ؟ ܐܡܝܪܗ ܐܢܐ ܝܘܢ. ܚܕ ܫܡܗ Steven ܝܗܘܐ. ܐܡܝܪܝ ܐܗܐ ܥܒܕܬ ܠܗ، ܐܢܐ ܒܬ ܗܘܢ ܬܡܐ. ܟܠܘܟ ܫܠܚܢܘܢ. ܐܚܪܢܐ ܒܣ، ܐܡܝܪܗ ܗܘ، ܐܡܝܪܗ ܐܢܬ ܡܐ ܝܘܬ؟ ܐܡܝܪܗ ܐܢܐ Assyrian ܝܘܢ. ܒܡܘܕܝ ܩܘܝܬܐ ܐܢܬ ܐܝܬ ܠܘܟ ܠܐܟܐ ܓܡܥܬ ܕܐܢܫ̈ܐ ܐܘܣܬܪܠܝܝ̈ܐ ܫܘܠܐ، ܐܢܬ ܡܚܙܬ ܠܗܘܢ ܚܕ ܕܐܢܐ drama ܕܪܩܘܒܠ ܕܐܬܘܪܝܘܬܐ. ܡܘܕܝ ܫܦܠܘܬܐ ܝܠܗ ܐܚܬܘܟܘܢ ܢܦܝܠܐ ܝܬܘܢ ܒܬܪ ܕܝܢ ܗܠ ܐܕܝܘܡ؟ ܠܝܬ ܠܘܟܘܢ ܗܝ ܩܘܝܬܐ. ܗܝ ܥܕܢܐ ܡܘ ܥܒܝܕܐ ܝܢܐ ܒܪܝܫܘܟܘܢ، ܘܣܒܒ ܐܚܬܘܟܘܢ ܒܝܫܐ ܝܬܘܢ ܗܘܐ. ܐܚܢܢ ܒܚܝܚ ܐܕܝܘܡ ܓܘ third millennia. ܐܗܐ ܡܟܠܬ ܠܗ. ܒܩܢܘܢ ܗܘܝܐ ܙܐ ܡܟܠܬ ܠܗ. ܠܝܬ ܠܘܟܘܢ ܗܝ ܩܘܝܬܐ ܐܚܪܢܐ. ܓܘ synagogue ܕܓܢܘܟܘܢ ܠܝܬ ܠܘܟܘܢ ܗܝ ܩܘܝܬܐ ܗܡܙܡܝܬܘܢ ܕܪܩܘܒܠ ܕܥܡܐ ܐܫܘܪܝܐ. ܐܢ ܫܘܪܝܚ ܒܟܬܒܐ ܩܬܘܟܘܢ. ܘܐܝܬ ܠܢ ܝܗܘܕܝ̈ܐ ܓܘܘܟܘܢ ܕܘܢܝܐ ܝܗܒܐ ܩܬܢ information، ܐܝܡܢ ܝܠܗ hard line، ܐܝܡܢ hard line، ܐܝܡܢ ܝܠܗ right wing. ܡܢ ܐܡܪܝܟܐ ܝܠܗ، ܡܢ ܠܢܕܢ ܝܠܗ، ܡܢ ܐܝܣܪܐܝܠ ܝܠܗ، ܕܘܟܢ̈ܐ ܐܚܪ̈ܢܐ ܩܕ ܟܬܒܐ ܩܬܝ ܩܕ ܟܠܝܡܘܢ، ܩܐ ܠܡܘܟܘܢ ܡܟܠܝܡܘܢ ܕܪܩܘܒܠܢ. ܓܡܥܡܘܢ ܐܝܕܘܟ ܐܩܠܘܟܘܢ، ܘܙܘܕܐ ܐܩܠܘܟܘܢ ܦܪܣܬܘܟܘܢ ܠܐ ܦܪܣܝܬܘܢ ܠܗ. ܐܡܪ ܗܐ Assyrian، ܐܡܪܝ yes Assyrian، ܩܡܘ ܡܘܚܫܬ ܡܘ ܝܠܗ Assyrian ܐܡܪܝ. ܐܡܪܝ ܚܕ ܚܕܝ، ܚܡܫܐ ܚܕܝܘܟ ܡܚܝ ܠܗܘܢ. ܟܐ ܚܙܝܬ ܗܘܐ ܠܚܕ ܐܢܐ ܡܝܬܐ. ܠܐ ܚܡܫܐ ܓܗ̈ܐ ܡܚܝ ܠܘܟ ܚܕ ܓܗܐ، 20 ܓܗ̈ܐ ܒܬ ܗܪܦ ܠܘܟ ܠܐܪܥܐ، ܚܡܫܐ ܡܢܘܟܘܢ. ܠܝܬ ܠܘܟܘܢ ܗܩܝܬܐ ܫܘܠܐ ܥܒܕܝܬܘܢ ܠܗ ܒܪܝܫܢ. ܘܐܚܢܢ ܬܝܒ̈ܐ ܓܘ ܒܬܘ̈ܬܢ ܠܝܬ ܠܢ ܚܒܪܐ. ܡܚܠܘܛܐ ܥܠܡܐ ܓܘ ܕܘܢܝܐ. ܡܢܕܝ ܕܝܘܟܘܢ ܓܪܓ ܫܠܝܐ. ܓܪܓ ܗܝܪܝܬܘܢ ܩܐ ܐܬܘܪ̈ܝܐ ܐܝܟ ܕܥܒܝܕܝܬܘܢ ܓܘܢܚܐ. ܥܒܝܕܝܬܘܢ ܓܘܢܚܐ ܠܐܠܗܐ، ܚܘܛܪܐ ܕܐܠܗܐ ܫܩܝܠܝܬܘܢ ܡܐܝܕܗ. ܐܝܟ ܕܝܠܗ ܡܕܒܪܢܘܟܘܢ ܚܕ ܓܗܐ ܘܙܝܪܘܟܘܢ ܒܢܝܡܝܢ ܢܬܢܝܗܘ، ܐܡܪܐ ܩܐ ܝܣܪܝܠ ܐܡܪܐ ܝܠܗ aircraft carrier، ܩܕ ܨܦܝܝ ܗܟܘܡܐ ܝܠܗ ܓܘ ܡܕܢܚܐ ܘܒܘܫ ܨܦܝܝ ܐܬܪܐ، ܩܕ ܐܝܬ ܠܗ democracy ܘܫܘܠܐ. ܬܟܠ ܕܗܘܝ ܗܘܐ ܗܕܟܐ aircraft carrier ܙܘܕܐ، ܝܐ ܐܡܪܐ ܗܘܐ ܐܬܘܪ. ܐܘܢ ܚܕ ܬܚܡܢܬܐ ܨܦܝܬܐ ܐܚܪܬܐ ܐܝܬ ܠܗ، ܐܝܢܐ ܐܝܬ ܠܗܘܢ ܒܝܫ̈ܐ ܘܟܢܝܣܬ ܘܫܘܠܐ، ܬܚܡܢܬܐ ܪܒܐ ܩܫܝܬܐ ܓܘ ܕܘܢܝܐ. ܐܠܐ ܐܕܝܐ ܦܠܝܛܚ ܠܓܠܘܬܐ ܒܝܕܥܝܐ ܝܘܚ ܒܣ ܓܪܓ ܐܚܢܢ ܚܕ ܥܝܢܢ ܙܐ ܗܘܝܐ ܥܠܝܗܝ ܘܚܕ ܥܝܢܢ ܠܕܘܢܝܐ، ܚܙܚ ܡܘ ܥܒܕܐ ܝܢܐ. ܗܕܟܐ ܫܘܪܝܬܐ ܝܠܗ ܒܢܝ̈ ܐܘܡܬܝ، ܗܘܝܬܘܢ ܚܕܝܐ. ܚܪܬܐ ܐܢܐ ܝܠ̈ܐ ܕܝܢ ܓܘ ܥܝܪܩ ܟܠܗ ܦܠܝܚ ܠܗܘܢ ܩܐ ܬܟܠ ܕܦܠܚܝ ܗܘܘ ܩܐ ܐܬܘܪܝܘܬܐ. ܒܚܙܝܐ ܝܬܘܢ ܕܐܟܝ ܕܐܕܝܐ ܡܪܚܘܛܐ، ܐܬܝ ܠܗ ܓܪܓܦܝ ܐܡܪܐ ܐܠܐ ܝܗܒܢܘܟܘܢ ܐܝܐ ܝܠܗ مؤامرة، ܘܐܢ ܐܚܪܢܐ ܐܡܪܐ ܬܠܬܐ ܫܡܢ̈ܐ ܘܡܘܬܒܐ ܕܟܢܘܫܬܐ، ܟܘܢܫܐ. ܚܪ ܫܡܐ ܙܐ ܠܝܬ ܠܘܟܘܢ. ܡܦܠ ܠܐ ܓܪܓ ܗܘܝܐ ܘܓܪܓ ܝܗܒܝ ܠܢ. ܩܡ ܗܕܟܐ ܥܝܪܩ ܦܠܘܝܐ ܝܠܗ أقاليم، ܫܩܘܠ إقليمܘܟ. ܩܘܪܕܝܐ ܡܢܝ ܝܗܘܐ ܩܕ ܫܩܠ ܠܗ إقليم ܥܠ أرض ܐܫܘܪ؟ ܠܐ ܐܚܬܘܟܘܢ ܪܫܐ ܡܘܟܦ ܠܘܟܘܢ، ܫܩܠ ܠܘܟܘܢ ܐܝܕܐ. ܐܡܪܝܟܐ ܠܐ ܝܠܗ ܬܚܡܘܢ، ܣܒܒ ܐܡܪܝܟܐ ܦܝܫܐ ܝܠܗ ܚܘܟܡܐ ܒܠܘܒܝ ܝܗܘܕܝܬܐ. ܘܐܝܬܢ ܩܬܝܗܝ instruction ܩܕ ܐܬܘܪ̈ܝܐ ܪܫܐ ܠܐ ܡܪܡܝ. ܘܓܘ ܡܕܢܚܐ ܟܠ ܕܘܟܢ̈ܐ ܐܫܘܪ̈ܝܐ، ܐܘܦ ܡܪ̈ܘܢܝܐ ܒܥܕܢܐ ܐܫܘܪ̈ܝܐ، ܐܘܦ ܬܡܐ ܬܡܙܘ ܠܗܘܢ، ܡܪܐ ܓܘ ܣܘܪܝܐ ܬܡܙܘ ܠܗܘܢ، ܕܘܟܢ̈ܐ ܐܚܪ̈ܢܐ ܬܡܙܘ ܠܗܘܢ، ܡܪܩܘ ܠܗܘܢ. ܝܥܢܝ ܓܢܗ ܠܐ ܥܒܕܝ ܠܗ ܫܘܠܐ، ܬܘܕ ܡܝ رژيم، رژيم ܦܢܐܬܝܩܝܐ ܩܕ ܥܒܕܝ ܐܢܐ. ܘܐܚܢܢ ܓܢܗ ܠܐ ܗܘܕܪ، ܗܠ ܐܕܝܘܡ ܐܚܬܘܢ ܓܢܘܟܘܢ ܠܐ ܝܬܘܢ ܗܘܕܪܐ. ܡܝܩܪܐ ܝܘܢܕܡ ܟܢܐ ܒܬ ܗܕܪܘܟܘܢ، ܡܝܩܪܐ ܐܓܐܓܢ ܒܬ ܗܕܪܘܟܘܢ، ܐܢܐ ܩܘܪܕܝܐ ܝܢܐ. ܐܬܘܪ̈ܝܐ ܒܒܐ ܝܡܐ ܝܢܐ ܦܠܚܐ ܩܐ ܩܘܪܕܝܐ، ܝܢܐ ܨܘܬܐ ܩܘܪܕܝܐ. ܐܢܝ ܐܚܪܢܐ ܒܢܝ̈ ܐܘܡܬܝ ܐܟܝܢܝܬܐ ܝܠܗ. ܟܠ ܚܕ ܕܝܗܘܐ ܓܘ ܥܝܪܩ ܥܒܪܐ ܓܘ ܕܗܘ ܣܝܣܬܡܐ ܕܥܝܪܩ، ܗܘ ܠܐ ܡܣܘܐ ܡܗܘܡܢܐ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܗܝ مجبور ܝܠܗ، ܓܪܓ ܦܠܚ ܓܘ ܣܝܣܬܡܐ ܕܐܢܝ. ܝܗܘܕܝ̈ܐ ܐܟܬܪܬ ܗܘܐ ܠܗܘܢ، ܦܠܣܛܝܢܝ̈ܐ ܐܟܬܪܬ ܗܘܐ ܠܗܘܢ. ܦܠܣܛܝܢܝ̈ܐ ܫܢ̈ܐ ܫܢ̈ܐ ܐܟܬܪܬ ܗܘܐ ܠܗܘܢ، ܗܠ ܥܪܦܬ ܫܩܝܠܐ ܠܗ leadership ܘܓܘܓ ܠܗ ܚܕ ܓܘܓܬܐ ܐܚܪܬܐ ܘܚܙܐ ܠܗܘܢ ܚܘܝܐ ܟܡ ܡܛܝܐ ܠܗ. ܗܕܟܐ ܝܠܗ ܓܪܓ ܗܘܝ ܠܢ ܐܢܝ ܕܚܙܕܝ، ܦܪܡܝ ܠܫܢܐ ܗܘܐ ܐܝܟ ܣܝܦܐ. ܘܠܐ ܗܘܝ ܩܐ ܨܒܘܬܘܟ ܐܢܬ ܠܐ ܓܪܓ ܢܟܦܬ ܘܠܐ ܓܪܓ ܙܕܥܬ ܘܠܐ ܓܪܓ ܡܫܦܪܬ. ܐܢܐ 23 ܟܬܒ̈ܘܟܘܢ ܟܠܗ ܛܝܡܘܢܝܢ ܨܦܝܝ ܗܘܐ. ܘܐܚܪܢܐ ܕܒܚܫܒܐ ܝܢܐ ܐܚܢܢ ܩܐ ܛܘܦܣܐ، ܪܒܐ ܡܢܝ ܒܚܫܒܐ ܝܠܗ ܐܚܢܢ ܣܒܒ ܚܙܝܐ ܝܢܐ ܓܘ ܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ ܦܪܝܫܐܝܬ ܐܚܘܢܘ̈ܬܢ ܡܢ ܐܡܪܝܟܐ ܬܪܝ ܡܢܝܗܝ، ܚܘܪܙܢ ܡܢ March ܐܗܐ ܫܢܬܐ ܕܚܙܝܐ ܝܢܐ ܠYouTube. ܐܗܐ ܫܢܬܐ ܕܚܡܫܐ ܝܠܗ، ܒܢܝ̈ ܐܘܡܬܝ، ܚܡܫܐ ܫܢ̈ܐ ܐܢܐ ܗܡܙܘܡܐ ܝܘܢ. ܗܡܙܡܚ ܒܘܬ ܓܘܪ̈ܐ ܓܘ ܥܡܐ ܐܫܘܪܝܐ، ܗܡܙܡܚ ܩܕ ܐܬܘܪ̈ܝܐ ܓܘܪܝ ܡܘܝܕܠܐ، ܐܢܐ ܦܘܠܓܐ ܕܥܕܬܬܢ ܡܘܪܚܩܐ ܠܗܘܢ ܐܬܘܪ̈ܝܐ ܡܘܝܕܠܐ، ܘܪܒܐ ܐܒܗ̈ܐ ܒܚܒܛܐ ܝܢܐ ܓܘ ܫܘܠܢ̈ܐ ܕܝܠ̈ܐ، ܓܘܪ̈ܐ ܡܚܪܒܐ ܝܢܐ. ܗܡܙܡܚ ܫܢ̈ܐ ܫܢ̈ܐ ܥܕܬܬܢ ܗܡܙܡܝ ܠܕܐܗܐ ܡܢܕܝ، ܓܘܪ̈ܐ ܘܪܒܐ ܪ̈ܦܝܬܐ ܗܘܝܐ ܝܢܐ. ܐܚܢܢ ܒܥܝܚ ܐܬܘܪ̈ܝܐ encourage ܥܒܕܚ ܠܗܘܢ ܓܘܪܝ ܡܘܝܕܠܐ، ܠܫܢܐ ܐܫܘܪܝܐ ܚܡܝ ܠܗ. ܐܝܢܐ ܒܢܝܬܐ ܕܡܕܪܫܝܬܐ ܘܒܠܟܬܐ ܒܕܐܢܐ ܡܢܕܝܢ̈ܐ ܣܗܡܐ ܙܘܕܐ ܓܘ ܐܬܪ̈ܘܬܐ ܕܚܐܪܘܬܐ، ܩܕ ܐܝܬܢ ܡܕܪܫܝܬܐ، ܐܝܬܢ hospital، ܐܝܬܢ ܟܠ ܡܢܕܝ، ܐܝܬܢ ܟܠ ܪܝܙܐ ܡܪܝܙܐ، ܘܠܝܬܢ oppression، ܠܐܟܐ ܠܐ ܝܗܘܐ ܪܒܐ لازم. ܝܗܘܐ لازم ܦܠܚܝ ܗܘܘ ܩܐ ܐܢܢܩܝܬܐ ܩܐ ܗܩܘܝܬܐ ܕܥܡܐ ܐܫܘܪܝܐ. ܚܕܒܫܒܢ ܡܩܪܝ ܗܘܘ ܠܫܢܐ ܐܬܘܪܝܐ. ܘܠܐ ܝܢܐ full time ܡܩܪܘܝܐ ܠܫܢܐ ܐܬܘܪܝܐ. ܐܢ ܐܢܝ ܡܩܝܡܝ ܗܘܘ ܐܬܘܪ، ܝܢ ܝܠܗ ܪܫܝܗܝ ܡܚܝ ܠܗ ܓܘ ܚܝܙܐ ܩܕ ܐܡܪܝ ܕܘܟ ܡܒܠܘܓܐ ܝܠܗ ܥܠܡܐ ܒܕܐܗܐ ܡܢܕܝ. ܘܥܠܡܐ ܒܝܕܥܝܐ ܝܬܘܢ ܒܠܓܐ ܝܠܗ، ܐܚܢܢ ܝܕܥܚ. ܐܠܦ̈ܐ ܕܡܕܪܫܝܬܐ ܐܝܬ ܗܘܐ ܠܘܟܘܢ. ܟܐ ܝܢܐ؟ ܗܠ ܩܕܡ انقلاب ܗܘܐ ܓܘ ܐܝܪܢ ܟܡܐ ܡܕܪܫܝܬܐ ܪܚܫ ܠܗܘܢ ܘܙܒܢܘ ܠܘܟܘܢ ܓܢܘܟܘܢ ܘܙܬ ܐܣܠܡܝ̈ܐ ܒܫܩܠܝ ܗܘܘ ܠܗܘܢ. ܟܐ ܝܢܐ ܡܕܪܫܝܬܘܟܘܢ؟ ܚܡܘܝܐ ܝܢܐ ܐܝܬܘܬܐ؟ ܬܠܬܐ ܓܘܪ̈ܐ، ܬܪܝ ܡܢܝܗܝ ܡܢ ܢܘܟܪ̈ܝܐ ܝܢܐ. ܘܐܚܢܘܟܘܢ ܕܝܢ ܒܪܘܚ ܠܗ ܥܕܬܬܢ. ܝܐ ܟܠܘ ܢܘܟܪܝܬܐ ܝܠܗ، ܝܐ ܚܬܢܐ ܢܘܟܪܝܐ ܝܠܗ. ܗܕܟܐ ܝܠܗ ܓܘ ܟܠ ܒܬܘ̈ܬܢ ܕܝܢܐ ܩܘܘܡܐ. ܚܡܘܝܐ ܝܬܘܢ ܐܝܬܘܬܐ؟ ܡܢ ܕܗܝ ܦܬܐ ܒܢܝܬܘܢ ܗܕܟܐ ܡܕܪܫܝܬܐ ܫܘܠܐ ܠܚܘܫܒܢܐ ܕܥܠܡܐ ܘܒܬ ܥܒܕܝܬܘܢ ܚܕ ܡܢܕܝ ܪܒܐ ܐܢܢܩܝܐ. ܩܕ ܠܐ ܗܘܐ ܐܢܢܩܝܬܐ ܪܒܐ ܩܕ ܐܚܢܢ ܝܘܚ ܓܘ ܓܠܘܬܐ ܘܡܕܪܫܝܬܐ ܟܠ ܕܘܟܢ̈ܐ ܐܝܬ. ܚܘܟܡܐ ܕܠܐܟܐ ܟܠ ܕܘܟܢ̈ܐ ܡܘܬܒܐ ܝܢܐ. Hospital ܐܝܬ، ܟܠ ܡܢܕܝ ܐܝܬ. ܩܕ ܡܘ ܪܫܘܟܘܢ ܡܬܝܬܘܢ ܠܗ ܓܘ ܚܝܙܐ، ܒܚܫܒܬܘܢ ܥܡܐ ܐܫܘܪܝܐ ܠܐ ܝܠܗ ܒܚܙܝܘ، ܩܕ ܥܪܩܝܬܘܢ ܡܢ ܫܪܪܐ ܕمقاومة ܓܘ ܥܝܪܩ. ܣܒܒ ܓܢܘܟܘܢ ܙܐ ܐܝܬ ܗܘܐ ܠܘܟܘܢ ܐܝܕܐ ܓܘ ܕܐܗܐ ܫܬܩܐ. ܠܫܢܘܟܘܢ ܥܒܕ ܠܗܘܢ ܣܘܪܝܢܝ، ܐܡܪܘܟܘܢ ܗܐ. ܣܡܟܘ ܒܕܪܚܢ ܥܒܝܕ ܠܗܘܢ ܓܢܒܪ̈ܐ، ܐܡܪܘܟܘܢ ܗܐ. ܝܠܘܟܘܢ ܙܡܪܝ ܙܡܪ̈ܝܬܐ ܣܡܟܘ ܝܠܗ ܓܢܒܪܐ، ܐܡܪܘܟܘܢ ܗܐ. ܡܪܝ ܒܢܝܡܝܢ ܥܒܕ ܠܘܟܘܢ ܚܪܒܐ، ܐܡܪܘܟܘܢ ܗܐ. ܗܐ ܐܚܬܘܢ ܡܢܝ ܝܬܘܢ؟ ܕܡܓܕ ܐܬܘܪ̈ܝܐ ܝܬܘܢ؟ ܗܠ ܠܐ ܫܪܬ ܗܡܙܡܝܬܘܢ. ܥܡܠܘܟܘܢ، ܓܘܓܘܟܘܢ ܚܠܛܐ ܝܢܐ. ܚܘܒܐ ܕܐܠܗܐ ܐܚܬܘܢ ܚܕܟܐ ܕܘܪܘܢ ܠܢܝܬܘܟܘܢ. ܐܢ ܠܐ ܝܬܘܢ ܐܬܘܪ̈ܝܐ، ܐܡܘܪܘܢ ܠܐ ܝܬܘܢ ܐܬܘܪ̈ܝܐ، ܟܠܘܟܘܢ resign ܗܠܡܘ. ܩܡ ܕܚܕ ܝܘܡܐ ܚܕ ܪܝܙܐ ܛܠܒ ܠܗ ܡܢܘܟܘܢ resignation، ܚܪܬܐ ܒܚܦܨܠܗ ܐܚܪܢܐ resign، resignation ܕܝܘܟܘܢ ܦܝܫܐ ܝܗܒܠܬܐ. ܦܝܫܐ ܫܩܠܬܐ ܡܢܘܟܘܢ، ܟܘܪܣܝܘܟܘܢ ܦܝܫܐ ܫܩܝܠܐ. ܝܗܘܐ ܚܕ ܢܩܫܐ ܡܩܡܐ ܡܬܢܝܐ ܥܒܝܕܐ ܐܦܣܩܘܦܐ، ܥܒܝܕܐ ܦܛܪܝܪܟܐ. ܕܘܪܘܢ. ܗܠܐ ܡܫܚܘܕܐ ܝܬܘܢ ܩܐ ܕܐܢܝ ܕܝܢܐ ܥܒܕܐ ܚܠܛܐ ܓܘ ܥܝܪܩ، ܕܝܕܘܢ ܒܪܚܛܐ ܠܒܪܝܐ ܟܪܘܢ ܥܪܒܝܬܐ ܩܘܪܕܝܬܐ ܕܘܠܗ ܛܪܝܬܐ ܚܫܬܐ، ܐܢܐ ܕܘܢܐ ܡܪܚܘܛܐ ܩܕ ܫܩܠܝ 5 ܡܬܪ̈ܐ ܐܪܥܐ. ܡܘ ܫܩܝܠܐ ܝܬܘܢ؟ ܕܐܢܝ ܕܝܘܢܕܡ ܟܢܐ ܥܕܢܐ ܕܓܪܓ ܥܒܝܕ ܠܗ ܫܘܠܐ، ܥܕܢܐ ܕܠܐ ܥܒܕ ܠܗ، ܦܪܩ ܠܗ، ܦܠܝܚ ܠܗ ܩܐ ܢܘܟܪ̈ܝܐ. ܘܐܕܝܐ ܕܦܠܚܐ ܝܢܐ ܩܐ ܢܘܟܪ̈ܝܐ. ܦܐܚܢܢ ܐܗܐ ܕܘܒܪܘܬܐ ܕܓܘ ܥܠܡܐ، ܥܠܡܐ ܡܪܚܘܩܐ ܝܠܗ، ܟܡܐ ܕܝܘܚ ܓܘ ܓܠܘܬܐ، ܨܒܘܬܐ ܝܥܢܝ ܐܪܥܐ ܒܢܝ̈ ܐܘܡܬܝ. ܐܚܪܬܐ ܟܠܗ ܕܘܓܠܐ ܝܠܗ. بعد ܘܐܘ ܟܠ ܓܒܢ̈ܐ ܡܚܝܐ ܝܢܐ. ܕܐܬܘܪ̈ܝܐ ܐܚܪ̈ܢܐ ܐܕܝܐ، ܐܢܐ ܗܡܙܡܝܬܝ ܒܚܫܒܐ ܝܢܐ ܡܢ March ܝܢܐ ܐܚܟܝ، لأن 5 ܫܢ̈ܐ ܝܢܐ، ܐܚܢܢ ܥܬܝܩܐ ܠܐ ܝܘܚ ܡܬܒܝ ܗܠܐ، ܠܝܬܠܢ ܚܕ ܓܪܓ ܗܘܝ ܠܢ ܥܕܢܐ ܟܠ ܡܬܚ ܠܗܘܢ YouTube ܚܬܘܢ ܩܕ ܚܙܝܬܘܢ، ܫܡܥܝܬܘܢ. ܗܘܡܙܡܚ ܠܪܒܐ subject، ܗܘܡܙܡܚ ܠSyrian parliament، ܥܒܕܚ ܠܗ، ܒܠܟܐ ܓܘ ܦܪܩܬܐ ܕܐܗܐ ܫܢܬܐ ܫܪܝܐ، ܗܘܡܙܡܚ ܥܠ ܓܒܪܢܐ، ܥܡܐ ܐܫܘܪܝܐ ܓܪܓ ܡܘܕܝ ܝܕܥ ܓܘܪܝ، ܓܒܪܐ ܐܬܘܪܝܐ ܙܝܕܝ، ܥܡܐ ܙܝܕ، ܗܘܡܙܡܚ ܩܕ ܠܝܠ ܣܘܪ̈ܐ، ܒܩܪܝܐ ܝܢܐ ܐܚܪܢܐ ܥܡܐ ܕܓܘܪܐ ܒܫܢ̈ܐ، ܣܒܒ ܝܠ ܣܘܪ̈ܐ ܝܡܐ ܐܫܘܪܝܬܐ ܠܐ ܝܠܗ ܡܝܐ ܪܒܐ. ܟܬܪܐ ܪܒܐ ܦܪܝܫܐ ܦܪܝܫܐ. ܐܘܦ ܙܐ ܗܘܡܙܡܚ ܥܠ، ܒܠܟܐ ܕܓܕܪ ܗܘܐ ܠܝ ܡܢ Europe، ܓܘ ܝܪܚܐ 2 ܐܗܐ ܫܢܬܐ، ܗܘܡܙܡ ܗܘܐ ܠܢ ܒܘܬ ܐܗܐ ܢܘܝܬܐ ܕܝܢ، ܐܢܐ ܟܘܡܦܢܝܐ ܓܘܪܐ ܕܘܢܝܐ ܬܒܝܠܝܐ، ܩܕ ܒܙܒܢܐ ܝܢܐ، ܓܪܓ ܦܝܫܝ ܚܕ ܡܟܠܝܬܐ ܩܬܗ، ܝܐ ܣܗܡܐ ܕܥܡܐ ܐܫܘܪܝܐ ܡܬܝ ܠܗ ܠܚܕ ܚܘܫܒܢܝܐ ܒܚܘܬ ܢܛܘܪܬܐ ܕUnited Nations ܘܦܐܫ ܡܘܦܠܚܐ ܩܐ ܕܝܢ ܐܬܘܪ̈ܝܐ، ܩܕ ܐܚܢܢ struggle ܥܒܕܚ ܫܩܠܚ ܚܩܘܝܬܢ. ܘܐܗܐ ܒܬ ܦܝܫܐ ܕܪܫܬܐ ܓܘ ܚܕܟܡܐ forms ܬܒܝܠܝܐ. ܒܢܝ̈ ܐܘܡܬܝ ܐܝܬܢ ܐܬܪ̈ܘܬܐ ܐܝ ܒܣܝܡ̈ܐ ܒܣܢܕܢ ܝܢܐ، ܐܝܟ ܪܘܣܝܐ ܝܠܗ، ܟܠܝܬܘ ܫܪܝܦ ܝܠܗ، ܢܘܪܘܝܓ ܝܠܗ، ܣܟܘܬܠܢܕ ܝܠܗ، ܐܬܪ̈ܘܬܐ ܓܘܝܓܐ ܝܢܐ. ܘrecognize ܥܒܕܢ ܝܢܐ. ܗܐ ܟܠܝܬܢ ܫܪܝܦ ܝܠܗ. ܟܡܐ ܕܟܠܝܬܢ ܗܘܝܐ ܫܪܝܦ ܕܘܙ ܒܬ ܩܒܠܝ ܠܗ. ܐܝܢܐ ܐܢ ܟܠܝܬܢ ܗܘܝܐ ܚܘܬ ܟܢܦܐ ܕܩܘܪܕܝܐ ܘܡܫܚܘܕܐ ܩܐ ܩܘܪܕܝܐ، ܩܕ ܐܡܪܐ ܩܘܪܕܝܐ ܩܐ ܕܝܡܘܩܪܛܝܐ ܝܢܐ، ܬܢܝ ܐܡܘܕ أسير ܝܢܝ ܠܗ ܩܕ ܒܛܠܒܐ ܝܠܗ ܩܘܪܕܝܐ، ܐܓܐ ܗܘܝ ܕܝܡܘܩܪܛܝܐ ܠܐ ܕܝܡܘܩܪܛܝܐ، ܐܢܬ ܩܡܘ ܓܡ ܥܒܪܬ ܚܘܬ ܟܢܦܐ ܗܘ ܕܪܥܝܬܐ ܢܘܟܪܝܐ ܐܡܕܝ ܥܓܘܒܘܢܐ. ܩܡܘ؟ ܩܘܪܕܝܐ ܠܝܬ ܠܗ ܡܪܘܬܐ، ܠܐ ܝܠܗ ܡܪܐ ܕܐܪܥܐ ܕܐܫܘܪ. ܩܡܘ ܒܥܝܬ ܗܘܬ ܚܘܬ ܟܢܦܗ؟ ܐܗܐ ܢܘܝܬܐ ܙܐ، ܐܚܢܢ legally ܗܘܝܐ ܗܘܝܬܐ ܙܐ، ܐܪܥܐ ܝܠܗ، ܚܕ ܣܝܣܐ ܝܠܗ، ܚܕ ܡܢܕܝ ܡܝܬܐ ܝܠܗ، ܒܙܪܥܐ ܡܩܡ ܙܪܘܥܬܐ ܒܝܗ. ܘresources ܕܝܢ ܕܝܢܐ ܓܢܝܒܐ، ܝܥܢܝ ܟܠ ܓܪܓ ܡܕܥܪܝ ܠܗܘܢ، ܐܗܐ ܐܘܦ ܙܐ UN، ܠindigenous، ܗܩܘܝܬܐ ܕindigenous ܐܡܪ ܠܗ، ܩܕ ܟܠܗ ܥܘܬܪܐ ܘܥܬܝܪܘܬܐ ܕܦܝܫܬܐ ܝܠܗ ܓܢܝܒܬܐ ܡܢ ܚܘܬ ܐܪܥܐ ܦܘܠܛܬܐ ܘܓܢܝܒܬܐ ܘܠܘܒܠܬܐ، ܐܝ ܙܐ ܓܪܓ ܦܝܫܐ ܡܘܕܥܪܬܐ ܩܐ indigenous. ܐܚܢܢ ܠܕܐܗܐ ܡܢܕܝ ܦܠܚܢܚ. ܠܐ ܐܚܟܝ ܐܪܥܢ ܦܝܫܐ ܝܠܗ ܓܢܝܒܬܐ، ܕܘܠܬܢ، ܒܚܛܪ ܕܘܠܬܢ ܝܠܗ، ܢܘܝܬܐ ܝܠܗ. ܩܘܪܕܝܐ ܐܕܝܘܡ ܬܡܐ ܐܡܪܝܟܝܐ ܚܕܟܐ ܛܠܘܙܘ ܝܠܗ ܘܚܕܟܐ ܝܗܘܕܝܐ ܓܘ ܬܠ ܐܒܝܒ ܛܠܘܙܘ ܝܢܐ. ܩܕ ܗܘ ܫܓܘܫܝܐ ܙܒܢܐ ܥܪܒܝܐ، ܠܝܬ ܠܗ ܫܘܠܐ ܙܒܢܐ ܥܪܒܝܐ، ܠܝܬ ܠܗ ܗܩܘܝܬܐ ܠܚܘܫܒܢܝܐ ܕܝܢ ܐܗܐ ܫܘܠܐ ܥܒܕ ܠܗ. ܐܚܢܢ ܙܐ ܒܥܝܚ ܐܩܠܝܡܢ، ܐܝ ܒܨܘܪܬܐ ܩܕ ܫܠܚ. ܡܠܝܘܢ̈ܐ ܝܘܚ. ܐܝ ܚܕ ܦܛܪܝܪܟܢ ܠܐ ܝܠܗ ܒܛܠܒܐ ܠܐ ܚܫܒܝ ܩܘܪܕܝܐ ܐܚܢܢ ܣܒܒ ܐܚܪܢܐ ܦܛܪܝܪܟܢ ܠܐ ܛܠܒ ܠܢ. ܐܚܢܢ ܟܠܢ ܝܘܚ ܐܚܪܢܐ ܩܘܠܐ ܩܬܗ، ܩܐ ܩܘܪܕܝܐ. ܝܐ ܫܘܬܐܣܢ ܠܐ ܛܠܒ ܠܢ ܓܘ ܥܝܪܩ، ܒܐܢܝ ܗܠ ܕܝܘܟܘܢ ܝܢܐ، ܫܘܬܐܣ ܕܝܘܟܘܢ، ܗܠ ܠܐ ܛܠܒܝ. ܛܠܒܝ ܟܘܪܣܝܐ، ܛܠܒܝ quota. ܘܐܡܪܝܬܘܢ ܠܗܘܢ ܩܕ ܗܘ ܙܘܙ̈ܐ ܕܝܗܒܝܬܘܢ ܘܗܘ ܚܩܐ ܕܝܗܒܝܬܘܢ ܓܪܓ ܐܙܠܝ ܡܫܚܕܝ ܓܘ ܕܘܢܝܐ، ܓܘ ܐܬܘܪ̈ܝܐ ܩܡܘ؟ ܩܐ ܨܒܘܬܐ ܩܘܪܕܝܬܐ، ܩܕ ܩܘܪܕܝܐ ܨܦܝܝ ܐܢܫ̈ܐ ܝܢܐ. Fake democracy ܕܝܘܟܘܢ ܡܫܚܕܝ ܠܗ ܓܘ ܕܘܢܝܐ. ܩܡܘ؟ ܐܚܢܢ ܠܐ ܫܠܚ. ܒܚܫܒܬܘܢ ܐܬܘܪܝܐ ܙܒܘܢ، ܝܐ ܐܬܘܪܝܐ ܣܦܝܟ، ܝܐ ܐܬܘܪܝܐ ܦܐܫ ܥܘܠܕܝܐ ܒܚܒܪ̈ܢܐ ܕܚܕ ܥܠܢܐ، ܝܐ ܚܕ ܟܗܢܐ، ܝܐ ܚܕ ܡܕܒܪܢܐ ܕܚܕ ܫܘܬܐܣܐ ܦܘܠܝܛܝܩܝܐ، ܐܡܐ ܐܫܘܪܝܐ ܪܫܐ ܝܠܗ. ܘܐܬܘܪܝܐ ܓܘ ܒܝܬܗ ܚܡܝ ܠܗ ܐܝܬܘܬܗ، ܚܡܝ ܠܗ ܪܝܙܐ ܪܙܐ، ܘܠܐ ܕܒܩܝ ܢܬܐ ܠܕܐܢܝ. ܓܘ ܥܒܕܘܝܬ̈ܐ ܒܚܙܝܐ ܝܬܘܢ، ܥܒܕܐ ܝܢܐ ܒܓܡܥܐ ܝܢܐ، ܗܘ ܟܝܕܐ ܠܗ ܩܐ ܕܐܢܝ ܩܕ ܐܨܠܢ ܩܐ ܥܠܢܐ ܒܘܫ ܓܘܪܐ ܡܢ ܓܢܗ، ܡܢ ܚܕ ܐܬܪܐ ܠܚܕ ܐܬܪܐ ܒܚܙܝܐ ܝܬ ܫܟܠܐ ܕܒܓܪܫܐ ܝܢܐ، ܒܫܒܩܐ ܝܢܐ ܩܐ ܕܐܢܝ ܐܝܬܢ ܦܘܐ، ܒܓܪܫܐ ܝܢܐ ܫܟܠܐ ܡܬܘܝܐ ܝܢܐ ܩܐ ܛܘܦܣܐ ܠinternet ܘܕܘܟܢ̈ܐ ܐܚܪ̈ܢܐ ܒܐܡܪܐ ܝܢܐ، ܐܘܡܬܢ ܐܬܘܪܝܬܐ ܣܘܪܝܢܝܬܐ ܟܠܕܢܝܬܐ، ܘܩܕ ܐܦ ܩܐ ܛܘܦܣܐ ܦܛܪܝܪܟܐ ܐܬܘܪܝܐ ܓܪܫܐ ܝܢܐ ܫܟܠܐ ܡܢܗ. ܝܐ ܥܒܕܐ ܝܠܗ ܚܕ ܪܙܐ، ܝܐ ܥܒܕܐ ܝܠܗ ܚܕ ܡܢܕܝ. ܘܐܢܝ ܫܕܪܢ̈ܐ، ܝܐ ܚܕ ܕܐܢܐ، ܗܘ ܛܒܠܐ ܝܠܗ، ܗܘ ܒܪܡܝܠܐ، ܗܘ ܟܠܗ ܣܘܪܝܢܝܐ. ܗܘ ܐܚܪܢܐ ܝܠܗ ܝܡܗ ܟܠܕܢܝܬܐ ܝܠܗ، ܘܚܕ ܡܢܗ ܟܠܕܢܝܐ ܝܠܗ. ܐܢܝ ܟܬܒܐ ܝܢܐ ܘܫܕܘܪܐ ܝܢܐ ܐܢܝ، ܘܩܐ ܕܐܢܝ ܙܐ تشويه ܥܒܕܐ ܝܢܐ، ܡܚܠܘܛܐ ܝܢܐ ܥܠܡܐ. ܘܐܢܝ ܕܝܢ ܠܐ ܫܬܩܝ. ܠܐ ܐܡܪܝ ܚܕ ܬܘܟܣܝܬ ܡܝܐܬ ܡܘܕ report ܫܘܕܪܘܟ ܒܣ ܕܝܐ ܓܡܥܝܬܢ ܝܐ ܒܣ ܕܝܐ ܥܒܕܘܬܢ. ܗܝ ܚܠܛܐ ܝܠܗ، ܐܝ ܝܠܗ ܐܫܘܪܝ. ܐܚܢܢ ܠܐ ܐܙܠܚ ܓܘ ܥܕܬ̈ܐ ܘܪܚ ܓܘ ܕܘܟܢ̈ܐ ܐܚܪ̈ܢܐ ܐܙܠܚ ܫܩܠܚ ܫܟܠܐ ܬܢܚ ܐܝܐ ܐܘܡܬܢ ܣܘܪܝܢܝܬܐ ܟܠܕܢܝܬܐ. ܠܐ ܕܚܠ ܡܢܕܝ ܐܘܡܬܐ ܠܝܬܢ. ܐܣܢ ܠܐ ܝܠܗ ܒܪܝܬܐ. ܗܠ ܠܐ ܝܠܗ ܒܪܝܬܐ. ܠܐ ܐܘܡܬܐ، ܐܘܡܬܐ ܝܠܗ ܐܫܘܪܝܬܐ. ܣܘܪܝܢ ܘܟܠܕܢ ܐܢܝ ܫܡܐ ܕܥܕܬܐ ܝܢܐ، ܬܫܥܝܬܐ ܠܝܬ ܠܗܘܢ، ܡܠܟܐ ܠܐ ܝܠܗ ܒܝܗ. ܐܬܘܪ̈ܝܐ ܝܢܐ. ܨܦܝܐ ܐܢܝ ܕܐܕܝܘܡ ܐܬܘܪ̈ܝܐ ܝܢܐ. ܥܠ ܕܐܗܐ ܐܡܐ ܓܗ̈ܐ ܗܡܙܡܘܟ. ܠܟܠ ܬܘܩܠܐ ܒܢܝ̈ ܐܘܡܬܝ، ܐܚܢܢ ܝܘܚ ܓܘ ܡܫܛܚܐ ܦܠܚܢܐ ܝܘܚ ܩܐ ܨܦܝܘܬܐ ܕܥܡܐ ܐܫܘܪܝܐ. ܐܡܝܪܐ ܗܘܐ ܩܕ ܪܒܐ ܦܘܪܡܝܘܗ ܝܢܐ ܐܝ ܩܨܬ ܕܗܡܙܡܢ ܗܘܐ ܩܕ ܐܢ ܗܘܝܐ ܚܕ ܐܪܚܘܬܐ ܗܘܝܬܐ ܕܦܛܪܝܪܟܐ، ܕܚܕ ܦܛܪܝܪܟܐ ܘܐܝܟ ܥܒܝܪܐ ܓܘ ܕܐܗܐ ܐܪܚܘܬܐ ܕܓܢܢ ܕܐܬܘܪ̈ܝܐ، ܘܐܡܣܝ ܗܕܟܐ last week ܕܐܢ ܗܡܙܡܢ ܒܣܗ، ܩܕ ܕܐܟܝ ܚܕ ܦܛܪܝܪܟܐ ܒܬ ܡܥܒܪ original ܚܪܬܐ ܒܬ ܬܢܐ ܐܝܬܢ ܐܗܐ ܦܛܪܝܪܟܐ ܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ ܐܚܢܢ ܒܩܝܡܚ ܬܢܐ ܐܝܟܐ ܝܢܐ. ܐܝܢ ܒܚܕ ܡܥܢܝܐ ܐܚܪܢܐ ܗܘܐ، ܐܝܢ ܦܘܪܡܝܬܘܢ ܡܥܢܝܐ ܡܘ ܝܗܘܐ ܩܕ ܐܗܐ ܚܨܢ ܫܡܝܛܘ ܠܗ. ܚܨܐ ܕܥܡܐ ܐܫܘܪܝܐ. ܚܪܬܐ، ܐܝܢܐ ܒܢܝ̈ ܐܘܡܬܝ، ܐܝ ܒܘܫ ܡܡܪܥܢܬܐ ܐܗܐ ܝܠܗ، ܬܚܡܢܘ ܠܗ. ܗܪ ܓܘ ܚܕ ܝܠܗ ܣܝܠܬܐ ܝܠܗ ܓܘ ܚܕ ܐܬܪܐ. ܓܘ ܕܐܗܐ ܡܕܝܢܬܐ ܫܡܥ ܠܗ، ܕܘܢܐ ܟܠܗ ܦܛܪܝܪܟܐ ܕܕܘܢܝܐ ܩܪܝܐ. ܕܐܡܬ̈ܐ ܦܪ̈ܝܫܐ. ܐܝܬܐ ܓܘ ܕܗܝ ܐܪܚܘܬܐ ܗܘܐ ܠܢ ܓܕܢ̈ܐ ܕܥܒܪܚ ܚܙܚ ܡܘ ܝܠܗ ܬܡܐ، ܐܝܢܐ ܚܙܐ ܠܢ ܡܪܐ ܐܘܦ Assyrian patriarch ܝܠܗ ܓܘ ܕܗܝ list. ܪܒܐ ܒܚܕܚ. ܐܝܬܐ ܒܣܦܪܚ، ܒܚܙܚ ܕܘܠܗ MC ܕܐܢܝ ܣܦܪ ܕܢܘܟܪܝܐ ܐܡܪܝܟܝܐ ܝܠܗ ܩܐ ܛܘܦܣܐ ܝܐ ܪܘܣܢܝܐ ܝܠܗ ܝܐ MC ܝܠܗ ܝܘܢܝܐ. ܕܘܠܗ ܡܪܐ ܩܐ ܛܘܦܣܐ His Holiness، ܩܐ ܛܘܦܣܐ ܦܛܪܝܪܟܐ ܕܣܪܒܝܐ ܥܒܪܐ ܝܠܗ. His Holiness ܦܛܪܝܪܟܐ ܕܪܘܣܝܐ ܥܒܪܐ ܝܠܗ. His Holiness ܦܛܪܝܪܟܐ ܩܐ ܛܘܦܣܐ ܕܝܘܢܝܐ ܥܒܪܐ ܝܠܗ. His Holiness ܦܛܪܝܪܟܐ ܕܦܠܢ ܢܝܓܪܝܐ ܥܒܪܐ ܝܠܗ. ܐܚܪܢܐ ܗܕܟܐ ܘܗܕܟܐ. ܚܪܬܐ ܕܝܢ ܡܛܝܐ ܝܠܗ His Holiness Patriarch of the Assyrian nation، ܝܥܢܝ Assyrian Church of the East. ܘܐܢܐ ܕܘܢ ܬܡܐ ܗܠܐ ܠܐ ܚܒܝܪܐ ܐܡܐ ܓܘ ܕܗܝ hall، ܓܘ ܕܗܝ hotel، ܕܘܚ ܬܡܐ ܓܘ lobby ܒܚܙܝܐ ܝܘܚ ܐܢܐ ܕܝܢ ܕܘܢܐ ܚܕ ܩܠܐ ܒܐܬܝܐ، ܒܠܫܢܐ ܐܬܘܪܝܐ ܕܘܢܐ ܒܕܪܫܐ. ܐܡ ܩܪܒܢ ܚܕ ܡܘ ܝܠܗ ܕܪܫܐ ܒܠܫܢܐ ܕܓܢܢ. ܐܝܢܐ ܕܘܢܐ ܚܡܫܐ ܬܢܝ ܬܡܐ. ܐܢܐ ܩܐ original ܩܪܝܐ ܝܢܐ، ܐܚܪܢܐ ܕܫܡܝܥܐ ܝܢܐ ܐܬܝܐ ܝܢܐ. ܚܪܚܪܬܐ ܕܐܗܐ ܕܒܝܩܘ ܝܢܐ. ܘܠܐ ܗܘܝܐ ܐܢܬ ܥܒܪܬ، ܐܚܢܢ ܡܘܕܝ؟ ܠܐ ܐܚܢܢ ܙܐ ܦܛܪܝܪܟܐ ܝܘܚ. ܒܓܘ ܡܘܕ ܡܚܫܚ ܕܐܟ ܒܚܙܝܬܘܢ ܗܘ ܕܐܟܝ ܬܡܐ ܥܕܢܐ ܬܐ ܓܘ ܕܥܕܢܐ ܬܐ ܕܘܢ ܗܠ ܒܩܪܝܐ MC ܕܘܠܗ ܡܣܟܢܐ ܢܘܟܪܝܐ ܝܠܗ، ܕܘܠܗ ܡܪܐ His Holiness, His Holiness, His Holiness. ܐܢܐ ܒܩܪܝܐ ܝܠܗ، ܒܐܢܐ ܡܪܐ ܗܐ ܩܡܘ ܝܠܗ ܡܪܐ Holiness Assyrian Church؟ ܓܪܓ ܐܡܪ Chaldean Church، ܓܪܓ ܐܡܪ Syrian Church، ܓܪܓ ܐܡܪ Presbyterian Church. ܗܘ ܐܚܪܢܐ original ܦܛܪܝܪܟܐ ܡܪܐ ܒܒܐ ܠܐ ܐܚܢܢ ܝܘܚ، ܐܚܢܢ ܝܘܚ ܨܪܚ ܨܨܦܘܢ، ܐܚܢܢ ܝܘܚ ܕܟܘܚܐ، ܐܚܢܘܟܘܢ ܥܒܝܕܘܬܘܢ copy، ܐܝܬܠܗܘܢ ܩܕܝܠܐ ܦܚܬܘܟܘܢ. ܐܝܢܐ ܐܟܐ ܠܐ ܡܚܪܒܘ ܠܗ، ܫܒܘܩܘ ܐܢܐ ܥܒܪܢ. ܠܐ ܗܘܝܐ، ܓܗ ܐܢܐ ܡܚܫܚܢ ܡܬܡ ܚܬܘܬܢ ܚܪ ܟܪܐ ܠܝܬܢ. ܡܢ ܩܕ ܐܚܪܢܐ ܪܦܝܡܘܢ ܐܝܕܐ ܘܫ ܥܒܪ، ܥܒܪ ܐܚܬܘܢ ܒܪܒܪ ܘܚܪܬܐ ܥܒܘܪܘܢ ܬܡܘܢ ܩܕ ܠܐ، ܠܐ ܗܘܝܐ. ܐܚܢܢ ܓܪܓ ܝܬܒܚ ܠܕܗܘ ܟܘܪܣܝܐ ܕܦܛܪܝܪܟܐ. ܟܬܠܘ. ܟܠܢ ܚܕ ܝܘܚ. ܐܝܓܗ ܡܢ ܪܒܐ ܨܦܝܝ ܕܘܩܘܢ ܕܪܥܢܐ ܒܕܪܥܢܐ، ܥܒܘܪܘܢ ܡܘܝܕܠܐ. ܬܢܝ مثلا His Holiness ܦܛܪܝܪܟܐ ܕܐܘܡܬܐ ܐܬܘܪܝܬܐ، ܥܒܘܪܘܢ ܕܪܥܢܐ ܕܪܥܢܐ ܚܡܫܐ. ܘܗܠ ܐܡܝܪܘܢ ܩܡܘ ܗܕܟܐ، ܐܢܐ ܒܓܘܒܢ ܩܐ ܕܗܘ MC ܢܘܟܪܝܐ ܘܩܐ media ܢܘܟܪܝܬܐ ܒܬܢ ܐܚܬܘܢ ܐܝܟ ܕܝܢ ܠܐ ܝܬܘܢ ܓܕܢ̈ܐ. ܐܝܟ ܡܪ ܐܩܒܠ ܐܘܡܬܐ ܝܘܚ، ܪܒܐ ܡܐ ܓܕܢ̈ܐ ܝܘܚ، ܪܒܐ ܡܪ chance ܝܘܚ. ܐܝܬܠܢ ܚܡܫܐ. ܒܘܪܟܬܐ ܒܘܫ ܙܘܕܐ ܐܝܬܢ ܓܘ ܐܚܬܘܢ ܚܕ ܝܠܗ ܕܝܘܟܘܢ. ܐܙܝ ܝܬܒܝ ܡܘܝܕܠܐ ܠܡܝܙ. ܐܢ ܐܚܪܢܐ ܟܠ ܚܕ ܚܕ ܦܛܪܝܪܟܐ، ܐܕܝܢ ܚܡܫܐ ܬܢܝ، ܐܝܢܐ ܚܕ. ܐܝܢܐ ܓܪܓ ܗܘܝ ܕܒܝܩܐ ܕܪܥܢܐ ܒܕܪܥܢܐ، ܩܕ ܡܒܝܢܝ ܚܕ body. ܗܕܟܐ ܒܬ ܗܘܝܐ ܠܐ ܠܐ؟ ܦܐ ܡܥܢܝܐ ܟܠ ܐܬܪ̈ܘܬܐ ܓܘܪ̈ܐ ܒܝܕܥܝܐ ܝܢܐ ܒܣ ܕܐܗܐ ܡܢܕܝ. ܟܬܪܘܟܘܢ. ܟܬܪܐ ܕܥܡܐ ܐܫܘܪܝܐ ܥܕܬܐ ܫܡܛܬܘ ܠܗ ܚܨܐ ܕܥܡܐ. ܘܗܘ ܣܗܡܐ ܕܡܫܡܥ ܐܠܗ ܘܡܟܪܙܝܬܐ ܒܚܙܝܐ ܝܬܘܢ ܥܒܕܐ ܚܘܒܢ̈ܐ ܡܢ ܫܒܒܘܟܘܢ، ܥܒܕܐ ܒܣܝܡ̈ܐ ܡܢ ܕܐܢ ܫܩܠܢ̈ܐ ܕܐܪܘܟܘܢ، ܐܠܗܐ ܒܪܟ ܠܗ ܡܣܥܘܕ ܐܠܒܪܙܢܝ، ܪܒܐ ܨܦܝܝ ܝܠܗ، ܡܝܩܪܝܬܘܢ ܠܗ، ܗܐ ܩܡܘ ܠܐ؟ ܩܡܘ ܓܪܓ ܒܪܟܝ ܠܗ ܡܝܩܪܐ ܒܪܙܢܝ ܟܣܝ؟ ܫܩܝܠܗ ܐܪܥܢ. ܬܫܥܝܬܢ ܫܚܠܘܦܐ ܝܠܗ. ܕܘܠܬܢ ܓܢܝܒܘ ܝܠܗ. ܒܥܠܡܢ ܒܩܛܠܘ ܝܠܗ. ܓܘ ܕܘܟܢ̈ܐ ܐܚܪ̈ܢܐ ܕܥܝܪܩ ܙܐ ܐܢܝ ܝܢܐ ܒܩܛܠܐ ܩܕ ܡܪܩܝ ܠܗܘܢ ܚܕ ܟܢܦܐ ܩܕ ܐܚܢܢ ܐܚܪܢܐ ܫܬܩܐ ܩܨܬܢ. ܩܡܘ ܡܢܕܝ ܒܛܠܒܐ ܝܬܘܢ، ܩܡܘ ܡܢܕܝ، ܩܡܘ ܗܠ ܝܠܗ ܫܦܝܪܐ ܡܢܕܝ. ܒܣ ܐܚܢܢ ܥܡܐ ܕܝܢ ܐܚܟܝ ܝܠܗ ܩܐ ܕܗܝ ܕܘܢܝܐ ܐܚܪܬܐ ܨܦܝܝ. ܩܐ ܕܐܗܐ ܕܘܢܝܐ ܐܚܢܢ ܠܐ ܓܪܓ ܗܘܚ ܥܬܝܪ̈ܐ، ܐܗܐ ܕܘܠܬܢ ܓܢܝܒܐ ܝܠܗ ܡܕܥܪܚ ܠܗ. ܐܝܩܪܐ ܕܥܡܐ، dignity. ܡܐ ܒܬ ܗܡܙܡܝܬܘܢ، ܐܝܓܗ ܕܫܡܫܐ ܝܠܗ، ܐܬܘܪܝ ܡܩܡܝܬܘܢ. ܐܝܓܗ ܕܚܕܟܐ ܟܣܝ ܕܝܠܗܘܢ ܩܘܪܒܢ ܠܗܘܢ ܚܕܟܐ ܪܘܕܢ̈ܐ ܘܫܘܠܐ ܘܐܬܐ ܠܗܘܢ ܒܘܪ̈ܢܐ، ܛܫܝܬܘܢ. ܚܒܪܐ ܐܢ ܫܘܠ ܦܘܠܝܛܝܩܝܐ ܝܠܗ، ܐܚܢܢ ܠܐ ܚܘܛܚ ܓܘ ܫܘܠ ܦܘܠܝܛܝܩܝ. ܗܐ، ܗܐ. ܘܗܠ ܢܬܝܬܐ ܓܘ ܦܘܠܝܛܝܩܐ ܝܬܘܢ. ܘܐܢ ܐܬܝܬܘܢ ܡܓܘܓܐ ܓܘ ܥܝܪܩ ܘܠܐ ܚܕܘܟܘܢ ܡܓܘܓܐ ܝܬܘܢ. ܢܫܩܢ̈ܐ ܕܐܝܕܬܘܟܘܢ ܝܢܐ. ܐܝܡܢ ܗܘܐ ܠܗ، ܗܘܝܬܐ ܝܠܗ ܓܘ ܬܫܥܝܬܐ، ܩܕ ܒܢܘܢ̈ܐ ܕܒܝܬܐ ܣܡܢܝ ܒܝܬܐ ܕܓܢܗ. ܚܢܓܪ ܕܥܡܐ ܐܫܘܪܝܐ ܒܐܟܠܘ ܝܠܗ، ܕܢܘܟܪܝܐ ܒܛܝܦܚ ܗܘܐ ܠܗ، ܕܓܢܢ ܝܠܗ. ܐܝܢܐ ܡܢܕܪܫ، ܥܡܐ ܐܫܘܪܝܐ، ܐܢܐ ܡܫܚܕܢܘܟܘܢ ܐܚܬܘܢ ܓܕܢ̈ܐ. ܐܚܢܢ ܒܝܕܥܝܐ ܝܘܚ ܐܢ ܗܕܟܐ ܒܥܒܕܝ ܗܘܐ. ܐܕܝܐ ܐܚܢܢ ܐܘܪܚܢ ܝܠܝܦܘܚ. ܐܝܢܐ ܡܫܚܕܬܢ ܓܘ ܕܘܢܝܐ ܠܐ ܟܠܝܐ. ܘܩܨܬ ܕܐܬܘܪ̈ܝܐ ܠܐ ܟܠܝܐ. ܐܗܐ dossier ܐܫܘܪܝܬܐ ܒܘܫ ܚܠܩܡܝܐ. ܘܐܚܢܘܟܘܢ ܡܪܚ ܠܐ ܣܢܘܕܘܢ ܩܐ ܗܕܟܐ ܓܒܢ̈ܐ، ܡܢܕܪܫ ܫܘܠܘܟܘܢ ܥܒܕܘ. ܐܢܝ ܚܠܐ ܐܡܪܝ ܠܘܟܘܢ ܗܕܟܐ ܥܒܕܐ ܝܢܐ. ܐܢܝ ܐܝܟ ܚܕ ܥܣܟܪ ܗܘܝܐ ܝܢܐ 132 ܓܢܬ̈ܐ، ܡܘܩܡܐ ܝܢܐ ܚܕ ܣܕܐ ܟܠܝܐ ܩܡ ܩܘܪܕܝܐ، ܓܘ ܦܬܐ ܕܥܡܐ ܐܫܘܪܝܐ. ܩܐ ܛܘܦܣܐ ܐܚܢܢ ܩܘܪܕܝܐ ܚܕ ܡܐ ܒܥܝܚ ܥܒܕܚ ܩܪܒܐ. ܐܕܝܐ ܦܠܚ̈ܐ ܐܫܘܪ̈ܝܐ ܓܘ ܡܝܕܢ ܝܢܐ، ܘܦܠܚ̈ܐ ܩܘܪܕܝܐ ܠܐ ܦܬܐ. ܒܚܙܝܬ ܠܗ ܐܢܐ ܐܫܘܪ̈ܝܐ ܢܦܝܠܐ ܩܕܡܝܐ، ܕܝܢܐ ܡܢܝܗܝ ܡܢ ܩܘܪܕܝܐ، ܦܠܚܐ ܓܘ جبهة كردية ܕܪܩܘܒܠ ܕܝܢ، ܦܠܫܐ. ܐܫܘܪ̈ܝܐ ܩܕܡܬܐ ܐܢܐ ܒܚܙܝ ܠܗܘܢ ܩܕ ܡܛܝ ܠܒܥܕܘܘܐ. ܒܬ ܗܘܐ ܩܘܪܕܝܐ ܕܘܠ ܟܠܝܐ ܒܪܚܨܘ. ܐܢܐ ܫܘܕܪܐ ܠܗ ܓܘ ܡܝܕܢ. ܩܡܘ ܩܐ ܫܘܠܛܢܐ ܕBritain ܬܢܝ ܐܚܢܢ ܠܐ ܦܠܛܚ ܦܘܠܝܣ ܩܐ ܚܕ ܐܬܪܐ؟ ܠܐ ܗܘ lord ܓܠܗ ܒܫܠܚܢ ܠܗܘܢ. ܬܢܝ ܐܢܬ lord ܒܝܕܥܝܐ ܝܘܬ ܓܢܘܟ، ܚܕ ܥܠܢܐ ܐܡܝܪܗ ܠܐܗܐ ܡܢܕܝ ܩܬܘܟ ܘܐܢܬ ܫܬܝܩܐ ܝܘܬ. ܕܩܐ ܝܘܡܐ ܕScotland ܡܪܐ ܗܘܐ، ܐܗܐ ܦܛܪܝܪܟܐ ܟܐ ܦܝܫܐ ܓܘܘܒܐ. ܕܐܟܝ ܝܠܗ ܗܕܟܐ ܩܫܕܪܬܐ ܗܘܝܐ، ܗܕܟܐ ܚܒܪܐ ܬܘܢܝܐ؟ ܗܕܟܐ ܝܠܗ. ܐܚܪܢܐ ܡܪܐ. ܐܝܬ ܡܘ ܠܐ ܓܪܓ ܗܡܙܡܚ ܡܢ ܡܠܟܬܐ ܐܠܝܙܒܬ ܩܕ ܐܚܢܢ ܪܒܐ ܓܒܝܚ ܠܗ ܙܐ ܡܠܟܬܢ ܝܠܗ. ܠܐ ܐܡܪܚ ܩܕ ܩܘܠܐ ܕܒܒܚ ܡܟܡܠ ܠܗܘܢ ܟܐܢܐ. ܩܡܘ ܠܐ؟ ܣܒܒ ܓܪܓ ܝܗܘܕܝ̈ܐ ܘܐܢ ܐܚܪ̈ܢܐ ܡܩܝܡܝ ܩܘܪܕܝܐ ܒܪܝܫܐ ܝܢܐ ܕܝܗ ܦܪܡܝ ܠܢ. ܡܘܦܪܡܢ ܝܢܐ ܒܩܘܪܕܝܐ، ܒܦܪܣܝܐ، ܒܬܘܪܟܝܐ، ܒܟܠ ܘܝܢܐ ܡܦܪܘܡܢ. ܡܠܝܘܢ̈ܐ ܚܝܫܐ ܝܢܐ ܡܢܢ. ܗܠܐ ܫܒܩܚ ܠܗܘܢ ܐܢܫ̈ܐ ܠܐ ܥܒܕܝ ܠܗ. ܚܕ ܡܢܗ ܕܘܠܗ ܒܐܬܝܐ ܡܚܝܐ ܩܪܦܘܚܐ ܓܘ ܪܫܐ ܕܝܢ. ܐܡܪܐ ܐܘܦ ܚܪܒܘܣܐ ܠܐ ܚܪܒܘܣܐ ܠܗ، ܡܪܚܩ ܠܗ ܩܕ ܐܢܐ ܩܪܦܘܚܝܬ̈ܐ ܠܐ ܡܛܝ ܓܘ ܪܫܘܟ. ܝܥܢܝ ܠܝܬ ܠܢ ܗܩܘܝܬܐ، ܐܡܪܐ ܠܐ ܐܝܕܬܘܟ ܨܘܡ ܠܗܘܢ ܘܫ ܡܚܝ. ܘܐܝܓܗ ܕܝܢܐ ܡܚܝܐ ܒܩܛܠܐ ܡܢܢ، ܦܛܪܝܪܟܐ ܐܡܪܐ ܗܘܐ ܒܪܝܟܐ، ܦܚܠܘܢ ܠܗ. ܩܐ ܩܛܘܠܐ، ܩܐ ܕܐܢܝ gangster، ܩܐ ܕܝܘܝܕ ܒܐܟܠܐ ܝܠܗ ܣܘܪܬ ܥܡ ܐܫܘܪܝܐ، ܡܚܝܐ ܝܢܐ ܚܘܣ ܕܓܠ ܕܐܗܐ ܩܪܒܢ، ܕܐܗܐ ܟܘܟܪ، ܒܐܘܪܚܐ ܝܠܗ ܩܐ ܢܝܢܘܐ. ܡܘ ܫܒܩ ܠܘܟܘܢ ܡܢ ܐܫܘܪܝܘܬܐ؟ ܠܝܬ. ܐܝ ܪܘܚܐ، ܐܝ ܕܩܛܝܠܐ ܠܘܟܘܢ. ܘܐܕܝܐ ܒܬ ܐܡܪܝܬܘܢ ܠܝܬܢ ܓܘ ܦܘܠܝܛܝܩܐ. ܗܠ ܢܬܝܬܘܟܘܢ ܐܝܬܘܢ. ܐܚܢܢ ܝܕܥܚ ܐܝܬܘܢ. ܘܕܪܩܘܒܠ ܕܐܫܘܪܝܘܬܐ. ܓܢܘܟܘܢ ܐܡܝܪܐ ܝܬܘܢ ܩܘܪܕܝܐ ܒܘܫ ܨܦܝܝ ܡܢ ܐܬܘܪܝܐ ܚܟܡ. ܐܢ ܩܘܪܕܝܐ ܒܘܫ ܨܦܝܝ ܚܟܡ، ܩܡܘ ܠܐ ܝܬܘܢ ܦܠܛܐ ܡܢ ܕܐܢܝ positions ܕܝܢܐ ܓܘ ܫܩܝܠܐ ܓܘ ܥܡ ܐܫܘܪܝܐ ܫܪܦܐ ܡܘܚܫܘܢ ܩܘܪܕܝܐ؟ ܗܘܝܡܘܢ ܡܠܐ. ܠܐ ܣܗܕ̈ܐ ܕܣܘܪܝܐ، ܣܗܕ̈ܐ ܕܝܢ ܝܢܐ، ܣܗܕ̈ܐ ܕܥܡ ܐܫܘܪܝܐ ܕܦܝܫܝ ܩܛܝܠܐ ܒܕܐܢܝ ܘܚܫܝ̈ܐ ܥܪܒܝܐ ܘܩܘܪܕܝܐ. ܗܪ ܐܦܢ ܝܗܘܐ ܦܠܚܐ ܒܠܟܐ ܕܩܨܒܘܬܐ ܩܘܪܕܝܬܐ ܠܝܬ ܠܢ ܫܘܠܐ. ܗܢܝ ܡܝܬܐ ܘܡܘܢܝܚܐ ܝܗܘܐ ܝܠܗ ܣܗܕܢ، ܩܡܘ ܩܐ ܦܠܛܝ ܠܗܘܢ ܚܪܬܐ، ܩܕ ܡܢܕܪܫ ܛܡܪܝ ܠܗܘܢ ܚܘܬ ܒܝܕܩ ܩܘܪܕܝܬܐ؟ ܩܡܘ؟ ܠܝܬ ܗܘܐ ܠܢ ܒܝܕܩ ܐܬܘܪܝܬܐ. ܐܢ ܠܝܬ ܗܘܐ ܠܢ ܒܝܕܩ ܐܬܘܪܝܬܐ، ܗܠ ܒܣ ܗܘܐ ܠܗ ܨܠܝܒܐ. ܘܟܗܢܢ ܥܒܕܝ ܗܘܘ ܬܫܡܫܬܐ ܘܐܫܘܪܝܐ ܗܘܐ ܠܚܕܪ̈ܘܢܐ. ܩܡܘ ܦܠܘܛܐ ܝܬܘܢ ܐܢ ܣܗܕ̈ܐ ܡܢ ܐܪܥܐ، ܡܢ ܕܗܘ ܟܕ ܓܘ ܡܬܐ ܩܕ جماعياً ܐܝܐ ܟܠܗ ܡܘܕܝ ܝܠܗ collectively ܦܝܫܐ ܛܘܡܪܐ ܬܡܐ. ܘܚܪܬܐ ܓܘ media ܕܩܘܪܕܝܐ ܩܐ ܕܘܢܝܐ ܡܚܙܘܝܐ ܩܕ ܐܢܐ ܝܗܘܐ ܣܗܕ̈ܐ ܕܩܘܪܕܝܐ ܐܚܪܢܐ ܝܢܐ ܟܘܪܕܣܬܢܝܐ. ܘܒܝܕܩ ܩܘܪܕܝܐ ܛܡܘܪܐ ܝܢܐ. ܘܥܡܐ ܐܫܘܪܝܐ ܫܬܝܩ، ܒܚܒܫܐ ܚܡܫܐ ܦܛܪܝܪܟܐ، ܒܚܒܫܐ ܟܠܗ ܫܘܬܐܣܐ ܥܡܐ ܐܫܘܪܝܐ. ܐܗܐ ܠܐ ܝܠܗ violation ܩܘܪܕܝܐ ܥܒܕܐ ܠܥܡܐ ܐܫܘܪܝܐ؟ ܐܗܐ ܠܐ ܝܢܐ ܝܗܒܐ ܫܠܡܘܬܐ ܩܐ ܩܘܪܕܝܐ ܕܐܟܝ ܠܐ؟ ܒܣ ܕܐܟܝ ܝܢܐ ܒܨܠܝܐ ܟܣ ܩܘܪܕܝܐ، ܠܐ ܝܢܐ ܝܗܒܐ ܫܠܡܘܬܐ ܟܣ ܩܘܪܕܝܐ؟ ܡܐ ܝܗܘܐ ܡܪܘܩܘܟܘܢ ܡܢ ܕܐܢܐ ܡܕܝܢܬܐ ܕܥܝܪܩ، ܡܕܝܢܬܐ ܦܪܝܫܐ ܕܥܝܪܩ؟ ܠܐ ܝܗܘܐ ܩܘܪܕܝܐ؟ ܩܘܪܕܝܐ ܬܡܐ ܠܝܬ ܠܗ ܗܝܟ ܗܩܘܬܐ. ܠܐ ܗܩܘܬܐ ܬܫܥܝܬܢܝܬܐ ܐܝܬ ܠܗ، ܠܐ ܗܩܘܬܐ ܓܘܓܪܦܝܬܐ ܐܝܬ ܠܗ، ܘܠܐ cultural. ܟܘ ܚܕ ܡܢܕܝ ܠܝܬ ܠܗ ܬܡܐ ܡܢ heritage ܕܝܪܬܘܬܐ ܕܐܒܗܬܢ ܩܕ ܝܠܗ ܐܪܥܐ ܕܐܫܘܪ. ܝܠܗ ܚܕ gangster، ܝܠܗ ܚܕ ܦܠܚܐ، ܝܠܗ ܚܕ ܢܛܘܪܐ ܩܐ interest ܕܢܘܟܪܝܐ، ܕܐܡܦܪܝܠܝܐ. ܐܢ ܨܗܝܘܢܝܐ ܝܢܐ، ܘܒܪ ܚܨܐ ܐܡܪܝܟܐ ܝܠܗ ܘܒܪܝܛܢܝܐ ܝܠܗ ܘܦܪܢܣܐ ܐܚܪܢܐ ܚܕܢܝ. ܘܒܣܡܬܐ ܪܘܣܝܐ ܕܝܗ ܡܪܡܘܝܐ ܝܠܗ ܩܕ ܗܩܘܝܬܐ ܕܢܛܪܬܐ ܕܟܠ ܥܡܐ ܘܚܐܪܘܬܐ ܠܐܪܥܐ ܕܐܒܗܬܐ. ܪܘܣܝܐ ܒܕܝܪܐ ܝܠܗ ܠܕܗܘ ܚܝܠܗ ܠܕܝܕܥܬܗ ܩܕ ܐܗܐ ܡܟܡܠܐ ܠܗ. ܟܕ ܐܬܘܪ̈ܝܐ ܕܝܢ ܢܦܝܠܐ ܓܘ ܚܢܐ ܕܩܘܪܕܝܐ. ܠܐ ܝܠܗ ܕܘܙ ܦܘܠܚܢܐ. ܚܕ ܕܘܟܘܟܘܢ ܚܕܟܡܐ ܬܪܝܢܓܐ ܐܝܬ ܠܗ. ܘܣܗܡܐ ܙܘܕܐ ܕܚܘܙܕܓܐ ܐܬܐ ܠܗ ܒܢܝ̈ ܐܘܡܬܝ ܘܐܗܐ ܥܕܢܐ ܕܐܘܢܝܬܐ ܡܢ 2003 ܘܗܠ ܐܕܝܘܡ ܐܬܐ ܠܗ ܐܗܐ ܚܘܙܕܓܐ ܡܢ ܐܫܘܪ̈ܝܐ ܕܥܕܬܢ ܦܪܝܫܐ ܕܝܢܐ ܒܥܡܪܐ ܓܘ ܥܝܪܩ. ܠܐ ܥܡܐ، ܥܡܐ ܐܫܘܪܝܐ ܝܠܗ. ܫܘܬܐܣ̈ܐ. ܘܐܢܝ ܕܡܢ ܓܠܘܬܐ ܣܢܕ ܠܗܘܢ ܩܬܗ. ܐܕܝܐ ܥܓܘܒܐ ܝܗܘܐ ܫܘܠܛܢܐ ܕܐܘܣܬܪܠܝܐ ܝܠܗ pro ܐܣܝܪܝܐ، ܒܥܝܐ ܐܬܘܪ. ܐܝܢܐ ܒܚܙܝܐ ܝܠܗ ܪܒܐ ܡܢ ܕܐܢܐ ܩܘܠ̈ܐ ܗܡܙܘܡܐ ܡܢܝܗܝ ܒܘܬ ܩܘܪܕܝܐ، ܡܫܚܘܕܐ ܨܦܝܝ ܩܐ ܩܘܪܕܝܐ. ܐܢ ܟܘܪܕܣܬܢ ܒܥܝܐ ܝܬܒܐ ܠܐܪܥܐ ܕܐܫܘܪ، ܐܚܪܢܐ ܐܬܘܪ ܐܝܟܐ ܒܥܝ ܩܝܡܐ؟ ܘܐܢ ܟܘܪܕܣܬܢ ܠܐ ܒܥܝܐ ܐܦܢ ܫܩܝܠܬܐ ܝܠܗ ܩܐ ܓܢܗ ܚܕ ܣܗܡܐ ܕܐܪܥܐ ܕܐܫܘܪ، ܠܐ ܒܥܐ ܐܚܢܢ ܙܐ ܗܘܐ ܠܢ ܚܕ ܣܗܡܐ ܡܢܗ ܩܐ ܓܢܢ، ܘܗܘܐ ܠܢ ܐܩܠܝܡܐ ܕܓܢܢ ܫܘܝܐ ܡܢܗ. ܗܝܓܗ ܐܢܐ ܐܢܫ̈ܐ ܩܡܘܕܝ ܡܫܚܘܕܐ ܒܣ ܩܕ ܐܢܐ ܝܢܐ ܕܝܡܘܩܪܛܝ̈ܐ ܫܪܝܪ̈ܐ؟ ܐܢܐ fake. ܐܢܐ ܥܒܕܐ ܝܢܐ، ܒܚܒܛܐ ܝܢܐ ܓܘ ܒܝܬܐ ܐܫܘܪܝܐ. ܝܗܒܝܬܘܢ إجازة. ܠܐܟܐ ܒܚܙܝܐ ܒܪܘܢ ܩܫܐ ܝܠܗ، ܒܪܘܢ ܚܕ ܩܫܐ ܝܠܗ، ܒܪܘܢ ܚܕ ܫܡܫܐ ܝܠܗ، ܕܥܕܬܢ ܝܢܐ ܙܐ. ܒܟܬܒܐ ܝܠܗ report، ܒܐܡܪܐ وشعبنا آشوري الكلداني سرياني. الكلداني سرياني الآشوري. ܐܬܢ ܦܝܫܐ ܝܕܝܥܐ ܐܬܘܪܝܐ، ܐܬܢ، ܐܬ ܩܡܘܕܝ ܐܡܢܝ ܒܟܬܒܐ؟ ܐܗܐ ܝܠܗ ܒܢܝ̈ ܐܘܡܬܝ، ܨܒܘܬܐ ܐܬܘܪܝܬܐ ܒܢܝ̈ ܐܘܡܬܝ ܝܠܗ ܠܩܕܡܝܐ. ܐܢܐ ܫܘܬܐܣ̈ܐ ܕܝܢܐ ܓܘ ܥܝܪܩ ܠܐ ܚܫܒܝ ܩܕ ܐܬܘܪ̈ܝܐ ܐܚܪܢܐ ܒܫܬܩܝ. ܘܠܐ ܚܫܒܝ ܩܕ ܐܢܝ ܒܬ ܡܢܬܝ ܒܫܩܠܝ ܐܪܥܐ، ܐܢܝ ܠܐ ܫܩܠܝ ܟܘ ܡܢܕܝ. ܒܝܕܥܝܐ ܝܬܘܢ ܡܘܩܪܡܐ ܝܬܘܢ. ܘܗܠܐ ܠܐ ܝܬܘܢ ܒܟܠܝܐ ܡܢ ܕܐܝܐ propaganda ܕܘܙ ܩܕ ܗܠ ܡܡܝܬܘܬܐ ܝܠܗ، ܩܨܬ ܡܡܝܬܘܬܐ ܝܠܗ، ܡܪܟܒܬܢ ܐܚܪܢܐ ܠܐ ܗܘܝ ܠܗ. ܐܚܬܘܟܘܢ ܝܕܥ ܠܘܟܘܢ ܠܐ ܗܘܝ ܠܗ ܡܘܕܝ ܝܠܗ. ܡܐܝܟܐ ܡܘܝܐ ܠܘܟܘܢ ܐܗܐ ܚܒܪܐ؟ ܚܘܪܕܝܐ ܒܫܢ̈ܐ ܫܢ̈ܐ، ܡܢ ܕܐܢ ܦܠܫܐ ܩܕܡܝܐ ܥܒܝܪܐ ܝܠܗ ܓܘ ܫܘܠܛܢܐ ܩܕܡܝܐ ܕܥܝܪܩ ܘܗܠ ܐܕܝܘܡ ܝܘܡܐ ܗܘܐ ܠܗ ܡܚܪܘܒܐ. ܚܬܐ ܕܐܢ ܒܥܬܝ̈ܐ ܚܬܪܐ ܦܠܫܐ ܗܘܝܐ ܝܢܐ ܒܢܝ̈ ܐܘܡܬܝ، ܠܐ ܙܘܕܐ. ܕܐܢ ܒܥܬܝ̈ܐ ܚܘܪܕܝܐ ܫܩܠ ܠܗܘܢ. ܠܐ ܡܨܒܝܐ. ܣܒܒ ܐܝܬ ܗܘܐ ܠܗܘܢ influence ܪܒܐ ܓܘ ܟܠ ܕܘܟܢ̈ܐ ܕܐܬܪܐ. ܫܩܝܠܐ ܠܗܘܢ ܐܪܥܐ ܕܐܫܘܪ. ܘܐܢܐ ܕܝܢ، ܐܕܝܐ ܐܚܪܢܐ ܪܘܫܡܐܝܬ ܦܘܫܟܫܐ ܠܗܘܢ. ܐܢܐ ܕܝܢ ܟܠ ܚܕ report ܟܬܒܝ ܒܓܡܥܝܐ ܕܚܕ ܛܘܦܣܐ، ܓܡܥܝܐ ܕܚܕ ܥܠܢܐ ܝܠܗ، ܚܕ ܡܢܕܝ ܝܠܗ، ܒܚܙܝܢ ܥܒܝܪܐ ܬܡܐ ܫܕܪ report ܩܐ ܕܐܢܝ internet magazines ܝܐ ܕܘܟܢ̈ܐ ܒܫܟܠܐ. ܝܐ ܐܬܘܪܝܐ ܝܠܗ ܚܕ report ܒܘܬ ܐܬܘܪܝܐ ܒܟܬܒܐ ܝܠܗ، ܐܡܪ ܠܗ ܘشعب، مثلا، ܥܠܢܐ، شعبنا الآشوري السرياني الكلداني. ܘܠܐ ܝܢܐ ܡܢܚܘܣܐ ܓܘ ܐܬܪ̈ܘܬܐ ܕܓܠܘܬܐ، ܘܗܘ ܐܬܘܪܝܐ. ܟܠ ܚܕ ܡܢܕܝ ܗܡܙܡܝ، ܟܠ ܚܕ ܡܢܕܝ ܗܘܐ، ܐܚܟܝ ܫܡܐ ܐܫܘܪܝܐ ܠܐ ܗܘܐ. حتى ܟܣ ܥܠܢܘܟܘܢ، ܟܣ ܦܛܪܝܪܟܘܟܘܢ، ܒܢܝ̈ ܐܘܡܬܝ، ܚܙܝܡܘܢ، ܐܝ ܠܐ ܬܢܝ ܠܗ ܩܬܘܟܘܢ. ܐܕܝܐ ܡܢ ܟܠ ܡܢܕܝ ܗܘܐ، ܟܠ ܫܡܐ ܕܗܘܐ، ܫܟܘܢ̈ܐ، ܫܡܐ ܕܩܪܓܠܐ، ܫܡܐ ܕܦܩܐ، ܐܚܟܝ ܫܡܐ ܐܫܘܪܝܐ ܠܐ ܗܘܐ. ܐܢܐ ܗܡܙܘܡܢ ܡܢ ܠܒܝ. ܘܒܪܘܟܐ ܝܢܐ ܩܐ ܩܘܪܕܝܐ، ܘܒܬܝܒܐ ܝܢܐ ܡܢ ܩܘܪܕܝܐ، ܘܒܢܫܩܐ ܝܢܐ ܐܝܕܐ ܕܩܘܪܕܝܐ، ܐܘܦ ܨܘܠ ܩܘܪܕܝܐ ܡܚܝ ܠܗܘܢ ܪܢܓܐ. ܗܕܟܐ ܓܪܓ ܕܘܢܝܐ ܫܕܢܐ. ܡܢ ܕܗܝ ܦܬܐ ܐܚܪܬܐ ܒܐܬܝܐ ܝܠܗ IUIF ܒܟܬܒܐ ܝܠܗ ܩܐ ܕܘܢܝܐ ܩܕ ܐܡܪܐ ܐܚܢܢ ܗܩܘܝܬܢ ܦܠܫܐ ܩܕܡܝܐ ܡܘ ܗܘܐ ܠܗܘܢ. ܗܝ ܒܚܙܝܐ ܝܠܗ ܕܘܢܝܐ ܕܘܢܐ ܐܬܘܪܝܐ ܝܬܢ، ܕܘܢܐ Assyrians. ܡܪܬ ܘܠܝܬܢ Assyrians. ܐܗܐ ܝܠܗ ܢܘܒܝܐ ܒܬ ܦܠܛܝ، ܐܬܘܪ ܒܬ ܩܝܡܐ، ܩܘܪܕܝܐ ܒܬ، ܣܒܒ ܠܐ ܦܠܛ ܠܗܘܢ ܕܘܙܘܬܐ، ܡܦܠܚܝ ܗܘܘ عدالة ܘܫܒܝܘܬܐ. ܫܘܬܐܣܢ ܚܫܒ ܠܗܘܢ ܩܕ ܩܡܬܐ ܥܒܝܕܐ ܠܗܘܢ ܥܝܪܩ ܥܪܒܝܐ ܝܗܘܐ. ܐܕܝܐ ܕܘܢܐ ܩܘܪܕܝܐ، ܝܐ ܐܚܪܢܐ ܒܝܕ ܩܘܪܕܝܐ، ܕܗܘܝ ܚܕܟܡܐ ܒܝܗܒܝ ܠܗܘܢ، ܡܘ ܒܝܗܒܝ ܠܘܟܘܢ مناصب، كرسي. ܗܝ ܐܬܢ ܗܩܘܝܬܘܟ ܐܢܝ ܒܐ. ܗܝ ܗܕܟܐ ܝܠܗ ܩܕ ܡܬܦܬܝ ܚܕ ܡܠܬ ܐܚܪܬܐ ܩܕ ܘܨܐ ܡܢ ܙܡܒܝܐ ܒܬܢܝ، excuse me، ܡܝܩܪܐ ܝܘܢܕܐ، ܡܝܩܪܐ ܐܓܐܓܢ، ܡܨܚ ܐܬܚ ܐܚܢܢ ܦܚ ܫܩܠܚ ܠܗ ܫܘܡܠܐ ܕܥܝܪܩ ܚܕ ܣܗܡܐ ܡܢܗ، ܒܬ ܗܘܚ ܨܦܝܝ ܒܝܗܒܚ ܠܗܘܢ كرسي. ܗܐ، ܗܐ، ܦܩܕܘܢ. ܐܚܬܘܟܘܢ ܒܢܝ̈ ܙܡܒܝܐ ܪܒܐ ܨܦܝܝ ܐܢܫ̈ܐ ܝܬܘܢ، ܕܝܫܢ ܣܘܗܝܠܝ ܗܡܙܡܝܬܘܢ، ܐܝܬ ܗܘܐ ܠܘܟܘܢ diamond ܬܡܐ. مثلا ܢܩܒܘܟܘܢ ܣܟܘܝ ܒܙܘܕܐ ܓܘܠܐ ܠܐ ܝܠܘܫܝ، ܫܘܠܚܝܐ ܟܘܝ. ܝܐ ܡܢ Amazon. ܒܫܝܢܐ ܬܝܡܘܢ ܚܟܡܘܢ، ܪܒܐ ܨܦܝܝ ܐܢܫ̈ܐ ܝܬܘܢ ܐܠܢ. ܚܟܡܝܡܘܢ ܐܠܢ ܐܚܬܘܟܘܢ. ܘܐܚܢܢ ܒܬ ܗܘܚ ܪܥܝܬܐ ܡܗܘܡܢ̈ܐ. ܐܚܢܢ ܐܝܬܠܢ ܠܝܬܠܢ ܬܚܡܢܬܐ ܕܫܩܠܬܐ ܕܥܠ ܐܪܥܐ ܕܐܒܗ̈ܬܢ ܡܩܡܚ ܐܬܪܐ ܡܢܕܪܫ. ܐܚܢܢ ܓܪܓ ܐܚܬܘܟܘܢ ܐܬܝܬܘܢ ܡܢ ܟܠ ܓܒܢ̈ܐ ܕܕܘܢܝܐ ܥܒܪܝܬܘܢ ܠܐܟܐ ܓܘ ܥܝܪܩ، ܐܕܝܘܡ ܫܡܗ ܥܝܪܩ ܝܠܗ ܐܪܥܐ ܕܐܫܘܪ، ܚܟܡܝܬܘܢ، ܐܘܦ ܐܚܬܘܟܘܢ ܩܕ ܐܚܢܢ ܙܐ ܦܪܚ ܩܬܘܟܘܢ tribute ܘܣܓܕܚ ܠܘܟܘܢ ܘܡܝܩܪܚ ܠܘܟܘܢ ܘܝܗܒܝܬܘܢ ܠܢ ܬܪܝ كرسي ܓܘ ܦܪܠܡܢܬܘܟܘܢ. ܘܒܬܪ ܚܫ ܠܘܟܘܢ ܐܚܬܘܟܘܢ ܐܬܝ ܒܢܝ̈ ܫܟܘܢ̈ܐ، ܐܚܢܢ ܕܡܝܩܪܚ ܠܗܘܢ ܒܢܝ̈ ܫܟܘܢ̈ܐ ܨܦܝܝ ܐܢܫ̈ܐ ܝܢܐ. ܚܪܬܐ ܐܬܝܐ China. ܐܚܢܢ ܗܕܟܐ ܝܠܝܦܐ ܝܘܚ. ܩܘܠܘܬܐ ܝܠܝܦܐ ܝܢܐ. ܙܢܓܝܪ̈ܐ ܘܩܘܕ̈ܐ ܒܐܩܠܬ̈ܐ ܝܠܝܦܐ ܝܢܐ. ܐܘܚܟܐ ܕܝܠܗ ܗܡܫܐ ܐܝܕܝܗܝ ܡܘܪܝܚܐ ܘܫܩܝܠܐ. ܓܘ ܦܬܝܗܝ ܚܙܝܬܘܢ. ܒܢܝ̈ ܐܘܡܬܝ، ܓܘ ܚܕ form ܬܒܝܠܝܐ، ܐܢܐ ܥܒܪܝ، ܟܠ ܐܘܡܬܐ ܩܝܢ ܡܪܐ ܚܕ ܦܛܪܝܪܟܐ ܒܬ ܥܒܪ. ܐܢܐ ܕܝܢ ܩܪܝ ܠܗ ܕܝܢ، ܬܝ ܡܕܪܫܐ ܡܘܕܝ ܝܠܗ، ܗܪ ܕܡܪܐ ܘܩܪܚܘܢ ܕܪܢܐ ܒܕܪܢܐ ܓܪܓ ܕܒܩܝ ܚܠܨܝ ܠܘ ܝܕܥܠܗ، ܥܒܪܝ ܐܟܐ. ܚܙܚ ܐܚܢܢ ܐܢ ܗܕܟܐ ܒܘܪܟܬܐ ܐܠܗܐ ܕܪܝܐ ܝܠܗ ܓܘܢ، ܐܢ ܨܠܝ ܨܠܘܬܐ، ܐܝ ܡܝܐ ܚܕ ܐܪܥܐ ܒܪܘܣܬܐ ܦܠܛܝ ܡܝܐ ܬܡܐ. ܕܡܝܓܝ. ܗܠܐ ܡܢ ܚܣܝ ܠܗ ܡܬܢܝ ܩܬܢ ܩܐ ܛܘܦܣܐ، ܚܝܐ ܐܝܬܠܢ canons، ܗܐ، ܐܝܬܠܢ ܛܘܦܬ̈ܐ. ܝܥܢܝ ܩܢܘܢ̈ܐ، ܗܐ، ܩܢܘܢ ܕܥܕܬܐ، ܟܬܒܐ ܚܕܟܐ، ܗܐ. ܓܢܐ ܚܕܝܐ ܐܡܪܐ، ܪܒܐ ܨܦܝܝ ܝܠܗ، ܡܘܚܟܐ ܠܘܟ، ܐܒܘܢܐ، ܩܐ ܟܠܕܝ̈ܐ ܣܘܪܝܢܝ̈ܐ ܐܝܬܠܘܟܘܢ ܛܘܦܬ̈ܐ. ܗܝ ܕܡܚܝܡܘܢ ܡܢ ܛܘܦܬ̈ܐ ܒܪܫ ܩܘܪܕܝܐ ܫܩܘܠܘ ܠܗ ܐܪܥܢ. ܠܐ، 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 ܒܕܘ ܛܘܦܬ̈ܐ، ܐܢܐ ܛܘܦܬ̈ܐ ܐܚܢܢ ܩܐ ܐܬܘܪ̈ܝܐ ܝܢܐ. ܟܬܒܚ ܟܬܒܐ. ܗܐ. ܟܬܒܚ ܟܬܒܐ ܕܪܩܘܒܠܝ. ܘܐܢܐ ܦܠܫܐ ܩܐ ܚܪܪܢ ܐܘܡܬܐ. ܛܘܦܬܘܟ ܡܦܠܚ ܒܪܫ ܩܘܪܕܝܐ ܕܝܢܐ ܫܩܝܠܘ ܐܪܥܘܟ. ܐܢ canons، ܐܢ ܓܘ ܢܡܘܣܘܟܘܢ، ܓܘ ܩܢܘܢܘܟܘܢ ܣܘܢܗܕܝܩܝܐ ܝܢܐ. ܡܦܠܚܬ ܕܪܩܘܒܠ ܕܥܠܡܝܐ، ܐܢ ܕܪ̈ܢܢܘܟ ܫܡܛܝ ܠܗܘܢ ܙܐ. ܕܪܓܐ ܗܘܝ ܠܘܟ ܠܐ ܗܘܝ ܠܘܟ. ܘܡܚܝ ܠܘܟ ܚܕ ܐܢܐ ܦܪܬܠܬܐ ܐܝܟ ܡܙܪܥܬܐ ܠܐܪܥܐ. ܘܐܠܗܐ ܙܐ ܒܬ ܗܘܐ ܡܢܢ، ܘܡܫܝܚܐ ܙܐ ܒܬ ܗܘܐ ܡܢܢ. ܐܚܢܘܟܘܢ ܨܠܘܝܐ ܨܠܘܬܐ ܩܐ ܨܗܝܘܢ. ܐܚܢܘܟܘܢ ܨܠܘܝܐ ܨܠܘܬܐ، ܡܕܟܘܪܐ ܫܡܐ ܕܗܘ ܒܝܫܐ، ܕܢܚܘܡ. ܐܚܢܘܟܘܢ ܒܠܝܛܐ ܐܬܘܪ، ܒܠܝܛܐ ܒܒܠ، ܒܠܝܛܐ ܐܚܢܢ. ܝܥܢܝ ܐܝܬܘܢ ܡܫܝܚܝ̈ܐ ܗܡܙܡܘܢ ܒܡܫܝܚܐ ܒܣ. ܠܝܬ ܠܘܟܘܢ ܗܩܘܬ ܗܡܙܡܝܬܘܢ ܐܚܪܢܐ ܒܘܬ ܐܘܪܝܬܐ، ܒܘܬ ܡܢܕܝܢ̈ܐ ܕܝܗܘܐ ܕܪܩܘܒܠܢ. ܠܐ ܝܬܘܢ ܡܫܝܚܝ̈ܐ، ܡܫܝܚܝ̈ܐ ܝܬܘܢ. ܚܒܪܐ ܕܡܫܝܚܐ. ܒܬ ܗܘܐ ܚܕ ܐܬܘܪܝܐ ܬܡܐ ܠܐ ܝܠܗ ܒܝܕܥܝܐ ܡܘ ܝܢܐ ܐܢܐ ܒܩܪܝܐ ܚܕ ܓܗܐ. ܘܗܡܘܢܐ ܩܕ ܐܒܗܬܝܗܝ ܗܕܟܐ ܗܘܝܐ ܝܢܐ ܚܪܒܐ. ܘܨܥܘܪܐ ܩܐ ܐܬܘܪܝܘܬܐ. ܘܥܒܕ ܠܗ ܡܩܘܕܫܘܬܐ ܐܗܐ ܙܐ. ܓܘ ܪܒܐ ܡܢ ܣܝܡܝܕ̈ܐ ܒܢܝ̈ ܐܘܡܬܝ ܒܚܙܝ ܒܠܫܢܐ ܐܬܘܪܝܐ، ܠܐ ܬܪܓܡ ܠܗ ܠܥܪܒܝ، ܒܚܙܝܬܘܢ ܣܝܡܝܕ̈ܐ ܕܥܠܢ̈ܐ، ܥܠ ܕܗܝ ܩܛܝܐ ܕܨܗܝܘܢ، ܘܡܢ ܕܗܝ ܐܣܩܬܐ ܕܨܗܝܘܢ ܝܗܘܐ، ܡܢ ܕܗܝ ܡܘܡܘܕܝ، ܐܢ ܡܘ ܝܢܐ ܐܢܝ؟ ܨܗܝܘܢܝ̈ܐ ܝܬܘܢ؟ ܝܐ ܒܝܬܐ ܐܬܘܪܝܐ ܒܥܝ ܓܡܥܝܬܘܢ. ܡܫܝܚܐ ܗܘܐ ܠܗ ܚܕ ܒܬܢܐ ܫܩܘܠܘܢ ܚܕܟܡܐ holiday، ܐܬܘܪ̈ܝܐ ܚܘܫܘ ܐܬܘܪ ܡܩܡܘ ܠܗ ܚܪܬܐ ܬܝܡܘܢ، ܐܢܐ ܗܡܫܐ ܐܝܬܢ. ܐܡܪܐ ܠܐ، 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 ܠܐ ܒܥܝܚ، ܩܘܪܕܝܐ ܐܬܝ ܫܩܠ ܠܗ. ܚܪܬܐ ܐܡܝܪܢ ܒܝܗܒܝ ܠܢ ܡܢ ܚܕ ܦܬܐ ܒܪܚܛܐ ܝܢܐ ܠܐܟܐ ܘܬܡܐ، ܗܘ ܡܘܬܒܐ ܕܟܢܫ̈ܐ ܕܠܐ ܫܡܢ̈ܐ ܘܙܘܥܐ ܘܐܚܪ̈ܢܐ، ܩܕ ܡܘ، ܩܕ ܥܒܕܝ ܠܗܘܢ ܚܕ محافظة ܓܘ ܕܫܬܐ ܕܢܝܢܘܐ، ܘܡܢ ܕܗܝ ܦܬܐ ܐܚܪܬܐ ܩܘܪܕܝܐ ܕܘܠܗ ܒܪܙܢܝ ܒܚܠܨܐ ܐܡܪܐ article 140 implement ܥܒܕܘ ܠܗ، ܐܢܐ ܝܠܗ أراضي المتنازع عليها. ܝܥܢܝ ܗܘ ܡܢܕܝ ܫܩܠܝܬܘܢ ܠܗ ܒܫܩܠ ܠܗ ܡܢܘܟܘܢ. ܠܐ ܝܠܗ ܗܕܟܐ، ܠܐ ܝܢܐ ܐܢ أراضي ܕܝܠܗ ܡܘܬܒܐ ܬܡܐ ܓܘ ܢܝܢܘܐ ܙܐ المتنازع عليها، ܐܝܬܠܢ ܕܘܪܫܐ ܠܗ. ܘܐܚܬܘܟܘܢ ܡܢܗ ܣܙܓܘܪܐ، ܗܠܐ ܐܡܪܐ ܗܝ ܒܘܫ ܨܦܝܝ ܗܘܝܐ، ܘܩܘܪܕܝܐ ܫܩܠܝ ܠܗ ܘܐܚܢܢ article 35 تفعيل ܥܒܕܚ ܠܗ كردستان، ܗܘܝܬܘܢ citizen كردستان. ܡܢܝ ܝܬܘܢ ܐܚܬܘܟܘܢ؟ ܐܗܐ ܡܢܕܝ ܝܠܗ ܕܘܢܝܐ ܕܝܗ ܦܘܪܡܝܬܘ. ܟܠ ܕܪܓܐ ܕܝܬܘܢ ܓܘ ܕܐܗܐ ܥܠܡܐ، ܐܝ ܥܠܡܐ ܓܪܓ ܪܓܫ ܩܕ ܐܗܐ ܕܪܓܐ ܠܐ ܓܪܓ ܦܐܫ ܫܩܝܠܐ ܡܢܗ. ܗܘ ܟܘܪܣܝ ܦܐܫ ܫܩܝܠܐ ܡܢܗ ܓܘ ܥܡܐ ܐܫܘܪܝܐ. ܐܢܐ ܥܘܡܪ̈ܢܢ ܥܕܬܬܢ ܟܠܒܐ ܟܠܗ ܕܥܪܝ ܠܥܡܐ ܐܫܘܪܝܐ. ܕܥܪܝ ܪܫܢܘܬܐ ܐܫܘܪܝܬܐ ܫܪܝܪܬܐ. ܒܣ ܚܝܢܬܘܬܐ. ܒܢܝ̈ ܐܘܡܬܝ، ܐܗܐ concert 16 أكتوبر ܗܘܝܬܘܢ ܓܘܗ، ܝܠܗ ܚܕ ܥܕܢܐ، ܠܐ ܝܠܗ ܐܝܟ party ܐܚܪܢܐ ܒܢܝ̈ ܐܘܡܬܝ ܙܡܪܐ ܒܚܙܝܬܘܢ ܓܘ ܪܒܐ ܕܘܟܢ̈ܐ ܒܙܡܪܐ ܝܠܗ، ܝܢ ܚܕ ܙܡܪܬܐ. ܐܗܐ ܝܠܗ ܠܚܕ ܬܘܩܠܐ ܐܚܪܬܐ. ܚܕ ܓܗܐ ܝܠܗ ܠܐ ܗܘܝܐ repeat. ܗܠ ܕܦܠܛܝ DVD ܫܘܠܐ، ܠܐ ܗܘܝܐ repeat. ܠܐ ܝܠܗ ܚܕ ܚܠܘܠܐ، ܒܕܘ ܦܨܠ music ܡܚܝ ܓܘ ܚܕ ܚܠܘܠܐ، ܓܘ ܚܕ party، ܐܗܐ ܠܐ ܝܠܗ ܠܕܗܘ ܕܪܓܐ. ܝܠܗ ܚܕ ܥܕܢܐ ܒܬ ܚܙܝܬܘܢ ܠܗ ܘܐܚܪܢܐ ܠܐ ܬܢܝܐ. ܚܕ ܥܕܢܐ in the lifetime، ܚܕ ܓܗܐ ܓܘ ܚܝܘܬܘܟܘܢ. ܕܐ ܩܢܝܡܘܢ ܠܘܟܘܢ ܫܘܦܘܟܘܢ، ܐܢܝ ܕܗܪܬ ܠܘܟܘܢ ܥܕܢܐ، ܗܕܪ̈ܝܬܐ ܒܘܫ ܐܚܪܢܐ ܩܕܡܝܐ ܪܒܐ ܨܦܝܝ، ܘܐܗܐ ܝܠܗ ܕܟܠܘܟܘܢ، ܝܠܗ ܙܡܪܐ ܕܝܢ، ܙܡܪܐ ܕܐܘܣܬܪܠܝܐ ܒܢܝ̈ ܐܘܡܬܝ، ܐܚܢܢ ܡܢ ܘܠܝܬܢ ܝܗܘܐ ܡܕܥܚ ܠܗܘܢ ܩܐ ܕܘܢܝܐ. ܐܦܢ ܝܕܝܥܐ ܝܢܐ، ܐܝܢܐ ܡܕܥܚ ܠܗܘܢ ܒܘܫ ܨܦܝܝ. ܐܚܢܢ ܙܡܪ̈ܐ ܕܝܢ ܝܢܐ ܪ̈ܫܝܐ ܓܘ ܣܝܕܢܝ، ܡܠܒܘܪܢ ܝܢܐ. ܡܕܥܚ ܠܗܘܢ ܚܕ ܫܘܝܘܬܐ ܒܚܕ ܡܘܣܝܩܝ ܨܦܝܝ، ܩܕ ܕܘܢܝܐ ܝܕܥ ܠܗܘܢ. ܘܝܠ̈ܐ ܒܢܬ̈ܐ ܕܝܢ ܝܢܐ ܐܢܝ، ܕܣܝܕܢܝ ܝܢܐ، ܓܘ ܡܕܝܢܬܢ ܝܢܐ، ܫܒܒܘܟܘܢ ܝܢܐ. ܡܓܪܐ ܟܠܗ ܐܘܡܢ̈ܐ، ܟܠܗ ܟܬܒ̈ܐ، ܟܠܗ musicians، family، ܟܠ ܓܪܓ ܗܘܝ ܬܡܐ. ܩܕ next time ܡܢ ܙܡܪ̈ܐ ܐܚܪ̈ܢܐ ܕܝܢܐ ܦܝܫܐ ܐܘܦ ܐܢܝ ܒܝܣܩܝ ܠstage ܩܕ ܐܢܐ ܒܬ ܗܘܝ ܬܝܒܐ ܬܡܐ. ܒܢܝ̈ ܐܘܡܬܝ، ܢܘܟܪ̈ܝܐ ܕܝܢܐ online ܥܒܕܐ booking، ܐܚܢܢ ܠܐ ܒܥܝܚ ܢܘܟܪ̈ܝܐ ܥܒܕܝ booking. ܐܝܢܐ ܠܐ ܡܨܝ ܠܝ ܡܟܠܢ ܠܗܘܢ. ܡܪܐ ܠܐ ܡܨܚ ܡܟܠܚ ܠܗ. ܣܒܒ ܒܥܝ ܚܙܝ Assyrian culture. ܒܛܥܢܐ ܩܕ ܐܡܝܪܢ ܩܬܝ ܝܢܐ Assyrian، ܐܡܝܪܢ no، ܒܥܝ ܚܙܚ. ܐܝܓܗ ܕܝܢܐ ܒܚܙܝܐ full orchestra ܒܝܕܥܝܐ ܝܢܐ ܙܘܕܐ ܠ20 ܩܛܥ̈ܐ full orchestra ܝܠܗ. ܒܥܝ ܗܘܝ ܬܡܐ. ܐܝܩܪܐ ܝܗܘܐ ܕܗܘܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ، ܘܗܠ ܚܘܪܙܐ ܕܫܒܬܐ ܕܒܬ ܐܬܐ ܦܘܫܘܢ ܒܫܠܡܐ ܘܦܘܫܘܢ ܒܫܝܢܐ. فما ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ ܟܡ ܡܚܐ ܠܗ طلقة ܗܪ ܒܪܫܗ. ܘܐܟܐ ܒܠܒܐ ܕܝܝ، وبعدين ܡܚܐ ܠܝ ܝܡܝ، وبعدين ܡܚܐ ܠܝ ܚܬܝ. ܘܗܕܟ ܚܒܪܐ ܝܠܗ، ܝܥܢܝ ܐܢܐ ܓܘ مدرسة، ܕܪ ܠܝ ܡܢ ܒܝܬܐ. فܚܙܐ ܠܝ، ܝܥܢܝ، ܫܒܒܢ ܓܘ ܬܪܥܐ ܟܠܗ ܝܚܡܝ ܠܗ، ܐܡܝܪܝ ܡܝܬܐ ܝܥܢܝ. ܡܢ ܩܛܝܠܗ ܝܡܟ ܘܒܒܟ؟ ܠܐ ܝܕܥܚ. ܝܥܢܝ، ܥܒܪܗ جماعة ملثمين، ܝܥܢܝ، ܥܒܪܗ ܠܒܒܝ ܘܝܡܝ، ܐܡܝܪܗ ܛܠܥܝܗܝ، ܝܥܢܝ، ܟܦܠܚܝܬܘܢ ܟܣܠܐ ܕܐܡܪܝܟܢ، لكن ܡܗܐ ܐܡܪܗ ܒܒܝ ܘܝܡܝ ܠܐ، ܠܐ ܦܠܚܚ ܐܚܢܝ ܓܒܐ ܕܐܡܪܝܟܢ، ܐܡܝܪܗ ܒܠܝ ܣܘܪܝܐ ܗܪ ܟܠܝܗܝ عامة ܦܠܚܝ ܓܒܐ ܕܐܡܪܝܟܢ. ܝܡܝ ܐܡܝܪܗ ܠܐ، ܐܚܢܝ ܠܐ ܦܠܚܚ. فما ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ ܟܡ ܡܚܐ ܠܗ طلقة ܗܪ ܒܪܫܗ. ܘܐܟܐ ܒܠܒܐ ܕܝܝ، وبعدين ܡܚܐ ܠܝ ܝܡܝ، وبعدين ܡܚܐ ܠܝ ܚܬܝ. ܐܚܢܝ ܟܕ ܕܐܝܟܐ ܥܫܠܢ، ܒܥܝ 3 أشهر ܒܩܒܪ̈ܘܬܐ. 3 أشهر ܐܚܢܝ ܕܡܚܠܢ ܒܩܒܪ̈ܘܬܐ. وبعدين ܒܬ ܠܗ ܚܬܝ ܗܡ ܒܩܒܪ̈ܘܬܐ. ܘܪܬܐ ܠܢ ܡܚܠܨ ܠܢ ܒܝܬܐ، ܝܥܢܝ ܠܐ ܚܙܐ ܠܢ ܚܕ فرحة أبد. ܝܥܢܝ حتى لو ܒܝܬܐ، ܝܥܢܝ ܒܝܬܐ ܠܐ ܡܝܬܝ فرحة ܛܠܢ. ܝܥܢܝ من حزن إلى حزن إلى حزن. ܝܥܢܝ ܠܐ ܚܙܐ ܠܢ فرحة بصورة عامة أبد. ܘܠܐ ܒܝܕܥܝܬܘܢ ܐܢ ܚܕ ܡܫܝܢܬܐ ܝܠܗ ܩܡ ܬܪܥܐ؟ طبعا، طبعا. ܝܐ ܐܚܢܝ، ܝܥܢܝ ܗܕܝܐ ܒܠܝܠܐ ܡܢܝ ܕܝܩܝ ܬܪܥܐ ܐܚܢܝ ܠܐ ܦܠܛܚ أبد. ܝܥܢܝ ܗܪ بصراحة ܡܗܡܙܡܢ، ܝܥܢܝ ܐܘܐ حادث ܒܪܐ ܠܗ ܓܘܢ ܓܘ بغداد. ܝܥܢܝ ܗܪ ܦܝܫܠܗ، ܝܥܢܝ ܚܕ طبع ܓܘ ܠܒܚ. ܓܘܢܩ̈ܐ، 21 ܫܢ̈ܐ، ܟܚܣܐ، ܒܥܝܢ ܓܘܚܟܝ، ܪܩܕܝ، ܚܝܘܬܐ ܒܣܡܬܐ؟ ܠܐ، ܠܝܬܠܢ. ܐܚܢܝ ܠܝܬܠܢ، ܝܥܢܝ ܐܝܬܠܢ حزن. لأن ܒܒܝ ܘܝܡܝ صعبة ܝܠܗ، ܘܚܬܝ ܘܐܚܘܢܝ ܘܚܬܝ ܠܐ ܡܨܚ، ܝܥܢܝ ܕܐ ܓܚܟܚ ܡܘ ܡܢ ܟܠ ܠܒܢ. ܠܐ.